ܡܝܩܪ̈ܬܐ ܡܝܩܪ̈ܐ، ܡܠܟܐ ܐܬܘܪܝܐ، ܟܠ ܡܠܟܐ ܕܗܘܬ ܓܘ ܡܬܐ ܕܐܫܘܪ، ܒܬ ܗܡܙܡܚ ܒܘܬ ܡܠܟܐ ܕܐܬܘܪ̈ܝܐ ܓܘ ܕܐܗܐ ܣܗܡܐ ܕܚܘܪܙܢ. ܐܡܝܪܢ ܩܐ ܕܝܘܟܘܢ ܪܒܐ ܓܗ̈ܐ، ܡܠܟܐ ܐܬܘܪܝܐ ܦܝܫܐ ܝܗܘܐ ܚܫܝܒܐ ܒܪܘܢܐ ܕܐܠܗܐ، Son of God. ܓܘ ܚܕܟܡܐ ܟܬܝܒ̈ܬܐ ܕܐܢܝ ܐܣܝܪ̈ܝܐ ܓܣ ܒܚܙܝܬܘܢ، ܒܩܪܝܐ ܝܢܐ Assyrian king who was agent of God. ܠܦܘܬ ܗܡܙܡܝܬ̈ܐ ܕܐܢܝ ܕܝܢܐ ܓܘ ܝܘܠܦܢܐ ܕܡܠܘܬܐ ܐܫܘܪܝܬܐ ܝܢ Assyriology, science of Assyriology، ܒܐܡܪܐ ܝܢܐ ܩܕ ܡܠܟܐ ܝܗܘܐ ܐܝܙܓܕܐ ܕܐܠܗܐ ܠܒܪܝܬܐ. ܘܦܪܣܬܐ ܕܬܚܘܒܐ ܕܡܬܐ ܕܐܫܘܪ ܝܗܘܐ ܚܘܬ ܢܛܘܪܘܬܐ ܕܐܠܗܐ. ܚܕ ܡܢ ܬܠܬܐ ܡܛܠܒ̈ܐ، ܐܢ ܩܪܝܬ ܠܗ ܬܫܥܝܬܐ ܕܥܒܕܢ ܩܕܡܝܐ، ܚܕ ܡܢ ܬܠܬܐ ܡܛܠܒ̈ܐ ܕܐܠܗܐ ܟܐ ܛܠܒ ܗܘܐ ܠܗܘܢ ܡܢ ܡܠܟܐ ܐܬܘܪܝܐ ܝܗܘܐ expansion of the borders. ܩܕ ܗܝ ܐܪܥܘܬܐ ܚܕܬܐ ܕܡܠܟܐ ܕܐܬܘܪ ܡܙܝܕܝ ܗܘܘ ܠܗ ܠܐܪܥܬܐ ܕܡܬܐ ܕܐܫܘܪ. ܡܬܐ ܕܐܫܘܪ ܡܥܢܝܐ ܐܪܥܐ ܕܐܠܗܐ، God's country. ܡܬܐ ܕܐܫܘܪ ܐܗܐ ܝܠܗ ܡܥܢܝܘܗ، God's country. ܠܐܟܐ ܓܘ ܐܡܪܝܟܐ ܚܕܟܡܐ ܒܚܙܝܬܘܢ ܟܬܒ̈ܐ ܐܡܪܝܟܝ̈ܐ ܦܪ̈ܝܫܐ، ܐܡܪܝܟܐ ܩܪܝ ܠܗ God's country، ܝܢ ܝܠܗ ܐܬܪܐ ܕܐܠܗܐ. ܐܗܐ ܦܬܓܡܐ ܡܐܝܟܐ ܫܡܝܥܘܢ؟ ܫܡ ܡܢ ܐܒܗ̈ܬܢ، ܡܢ ܐܫܘܪ ܩܕܡܝܐ. ܡܬܐ ܕܐܫܘܪ ܡܥܢܝܐ God's country. So ܐܗܐ ܐܠܗܐ، ܐܠܗܐ ܚܝܐ ܐܚܝܕ ܟܠ، ܕܐܒܗ̈ܬܢ ܟܐ ܣܓܕܝ ܗܘܘ ܐܠܗ، ܫܡܗ ܟܐ ܩܪܝ ܗܘܘ ܠܗ ܐܫܘܪ، ܝܢ ܗܡܢ ܫܘܪܝܐ. ܬܠܬܐ ܡܛܠܒ̈ܐ ܐܡܝܢܝܐ ܛܠܝܒܐ ܝܠܗ ܡܢ ܡܠܟܐ ܕܐܬܘܪ̈ܝܐ: expansion ܕܬܚܘܒܐ ܕܐܬܪܐ ܕܐܫܘܪ، ܐܬܪܐ ܕܐܬܘܪ. ܬܪܝ، ܚܘܣܢܐ ܕܐܬܪܐ ܓܪܓ ܗܘܐ ܠܗ ܚܕ ܕܪܓܐ ܥܠܝܐ ܝܢ economy، ܡܐܟ ܕܝܠܗ ܐܟܐ ܓܘ ܐܡܪܝܟܐ. ܬܠܬܐ، security، ܐܡܢܝܘܬܐ. ܡܠܟܐ ܐܬܘܪܝܐ ܓܪܓ ܝܗܒܠ ܩܐ ܥܡܐ ܕܝܠܗ ܒܚܝܐ ܓܘ ܕܗܘ ܐܬܪܐ. ܘܐܢܐ ܝܢܐ ܐܢ ܬܠܬܐ ܡܛܠܒ̈ܐ ܒܘܫ ܪ̈ܫܝܐ ܕܚܕ president، ܚܕ prime minister، ܓܘ ܕܐܢܐ ܐܬܪ̈ܘܬܐ ܕܩܕܡ ܓܪܓ ܡܣܡ ܒܠܐ ܥܠܝܗܝ. ܗܠܒܬ expansion ܐܕܝܐ ܠܐ ܝܠܗ expansion ܐܪܥܬܐ ܕܗܘ ܐܬܪܐ ܦܝܫܝ expand ܥܒܝܕܐ. Expansion ܡܥܢܝܐ ܡܙܝܕܬܐ ܕܚܕܘܬܐ، ܗܢܝܢܐ ܩܐ ܥܠܡܐ. ܕܬܪܝ ܝܠܗ ܚܘܣܢܐ، economy. ܕܬܠܬܐ ܝܠܗ security، ܐܡܢܝܘܬܐ. ܒܚܙܝܬܘܢ ܕܘܢܠܕ ܬܪܡܦ ܝܢ president ܐܚܪ̈ܢܐ ܕܝܢܐ ܗܘܝ ܓܘ ܐܡܪܝܟܐ، ܐܡܝܢܝܬܐ ܬܚܡܢܝ ܒsecurity ܕܥܡܐ ܐܡܪܝܟܝܐ. ܐܢܐ ܗܪ ܐܢ ܬܠܬܐ ܡܛܠܒ̈ܐ ܕܐܠܗܐ ܛܠܒ ܗܘܐ ܠܗܘܢ ܡܢ ܐܒܗ̈ܬܢ ܩܕܡܝ̈ܐ، ܗܕܝܐ ܝܢܐ ܓܘ ܐܝܬܘܬܐ. ܚܕܟܡܐ ܟܬܒ̈ܐ ܒܐܡܪܐ ܝܢܐ: Expanding the domain of Assyria was the will of God. Wow. ܦܪܣܬܐ، ܡܙܝܕܬܐ ܕܬܚܘܒܐ ܕܐܬܘܪ ܝܗܘܐ ܩܐ ܡܟܡܠܝ ܗܘܐ ܠܗ ܪܙܝܐ ܕܐܠܗܐ. ܚܙܝܡܘܢ ܐܢܐ ܡܐܡܪ̈ܐ، ܐܢܐ ܚܒܪ̈ܢܐ، ܡܘܕܝ ܡܥܢܝܐ ܓܘܪܐ ܝܗܒܠ ܠܢ ܩܐ ܕܝܢ ܐܫܘܪ̈ܝܐ، ܠܦܘܬ ܐܒܗ̈ܬܢ ܩܕܡܝ̈ܐ. ܝܥܢܝ ܦܝܫܬܐ ܝܠܗ ܡܘܕܥܬܐ ܩܕ ܡܠܟܐ ܐܬܘܪܝܐ ܟܠ ܡܢܕܝ ܕܥܒܕ ܗܘܐ ܝܗܘܐ ܒܪܙܝܐ ܕܐܠܗܐ. ܡܕܐ ܚܙܝܬܘܢ ܗܘܐ ܠܗ ܡܠܟܐ ܐܬܘܪܝܐ، ܐܝܡܢ ܐܙܠ ܗܘܐ ܓܘ ܣܕܪܐ ܕܦܠܫܐ، ܐܡܝܢܐܝܬ ܗܡܙܘܡܐ ܝܠܗ ܒܘܬ ܡܠܐܟܐ ܕܐܠܗܐ ܕܝܠܗ ܟܠܝܐ ܠܕܦܢܗ، ܗܝܘܪܐ ܝܠܗ، ܝܗܒܠܐ ܝܠܗ ܡܠܘܟܘܬܐ، ܝܥܢܝ advice ܥܒܕܐ ܝܠܗ ܓܘ ܕܐܢܐ ܚܩܠܢ̈ܐ ܕܦܠܫܐ. ܘܓܘ ܕܐܢܐ ܠܘܚ̈ܐ ܕܝܢܐ ܐܢܐ ܨܝܪ̈ܐ ܐܬܘܪ̈ܝܐ ܓܪܝܫܐ ܝܢ ܩܝܪ̈ܐ ܐܠܩܝ̈ܐ ܠܓܘܕܢ̈ܐ ܕܐܢܐ ܥܡܪܬܐ ܕܡܠܟܐ ܕܐܬܘܪ، ܐܢܐ ܦܕܢ̈ܐ ܕܡܠܟܐ ܕܐܬܘܪ. ܒܚܙܝܬܘܢ ܡܠܟܐ ܐܬܘܪܝܐ ܝܬܝܒܐ ܓܘ ܟܠܣܟܘ، ܓܘ ܕܐܗܐ ܐܚܢܢ ܩܪܚ ܠܗ ܥܓܠܬܐ ܕܝܗ ܝܢ ܦܝܛܘܢ ܝܢ ܟܠܣܟܐ ܕܝܗ. ܒܪܚܫܐ ܠܦܠܫܐ، ܒܚܙܝܐ ܕܓܝܣܐ ܕܐܫܘܪ ܒܪ ܚܨܘܪ. ܐܝܢܐ ܓܘ ܪܩܝܥܐ ܠܐܟܐ ܩܡ ܦܬܗ ܝܠܗ ܟܠܐ، ܝܠܗ ܐܗܐ ܩܪܨܐ ܕܐܫܘܪ ܐܠܗܐ، ܐܗܐ ܩܪܨܐ ܕܐܠܗܐ ܐܫܘܪ. ܠܐ، ܫܘܡܝ. ܐܗܐ ܝܠܗ، ܐܗܐ ܩܪܨܐ ܕܐܠܗܐ. ܗܠܒܬ ܓܘ ܕܐܗܐ ܫܟܠܐ ܕܥܒܕ ܡܚܙܘܝܐ ܝܢܐ. Show the picture. ܒܚܙܝܐ ܝܬܘܢ، ܠܡܕܐ ܒܚܙܝܐ ܝܬܘܢ ܨܦܝܝ. ܗܐ، ܐܘܐ ܝܠܗ ܐܫܘܪ ܢܨܪܦܠ ܬܪܝܢܐ، ܝܬܝܒܐ ܓܘ ܥܓܠܬܐ ܕܝܗ، ܛܪܝܬܐ ܒܬܪܝ ܣܘܣܘ̈ܬܐ. ܒܚܙܝܐ ܝܬܘܢ ܠܥܠ ܡܢܗ ܐܝܟ ܓܘܪܩܝܐ ܝܠܗ ܐܗܐ ܩܪܨܐ ܕܐܫܘܪ ܐܠܗܐ، ܐܘܦ ܗܘ ܐܠܗܐ ܐܫܘܪ ܡܕܝܚܐ ܝܠܗ ܓܝܪܐ ܩܫܬܐ، ܓܝܪܐ ܓܘܗ ܩܫܬܐ، ܗܪ ܡܐܟ ܡܠܟ̈ܐ ܕܐܬܘܪ̈ܝܐ. ܐܣܪܝܕܐ ܡܕܘܥܐ ܝܢܐ، ܗܡܙܘܡܐ ܝܢܐ ܒܘܬ ܕܐܗܐ ܫܟܠܐ. ܒܐܡܪܐ ܐܗܐ ܝܗܒܠܗ ܝܠܗ 100 ܩܐ 100 ܗܝ ܣܒܛܘܬܐ، ܗܘ ܫܪܪܐ ܬܫܥܝܬܢܝܐ، ܩܕ ܡܠܟܐ ܕܐܬܘܪ̈ܝܐ ܒܪܚܫܐ ܝܠܗ ܒܪܙܝܐ ܕܐܠܗܐ ܓܘ ܕܐܢܝ ܦܠܫ̈ܐ، ܣܒܒ ܐܠܗܐ ܐܫܘܪ ܕܘܠܗ ܓܪܝܫܗ ܠܥܠ ܡܢܗ ܓܘ ܐܦܩܐ، ܓܘ ܪܩܝܥܐ ܝܠܗ، ܡܚܙܘܝܐ ܝܠܗ ܗܪ ܗܘ ܡܢܕܝ ܕܝܠܗ ܡܠܟܐ ܐܬܘܪܝܐ ܥܒܕܐ، ܥܒܕܐ ܝܠܗ ܐܝܟ ܪܙܝܐ ܕܐܠܗܐ. ܝܥܢܝ ܐܗܐ ܠܘܚܐ ܕܩܪܐ، ܟܡܐ ܐܡܪܢ، 10 ܒܠܝܘܢ ܕܘܠܪ̈ܐ ܩܐ ܕܝܢ ܐܚܢܢ ܐܫܘܪ̈ܝܐ. ܒܚܙܝܐ ܝܬܘܢ ܠܗ؟ ܐܗܐ ܝܠܗ ܐܫܘܪ ܢܨܪܦܠ ܬܪܝܢܐ. ܩܪܨܐ ܕܐܫܘܪ ܐܠܗܐ، ܡܕܝܚܐ ܓܝܪܐ ܩܫܬܐ. ܗܪ ܗܘ ܫܘܠܐ ܕܡܠܟܐ ܐܬܘܪܝܐ ܥܒܕ، ܐܘܦ ܐܠܗܐ ܓܘ ܪܩܝܥܐ ܥܒܕܐ ܝܠܗ. ܐܫܘܪ ܢܨܪܦܠ ܒܝܕܥܝܬܘܢ ܡܘܕܝ ܡܠܟܐ ܝܠܗ؟ ܐܘܐ ܝܠܗ ܗܘ ܐܫܘܪ ܢܨܪܦܠ ܬܪܝܢܐ ܕܐܝܡܢ ܝܘܢܢ ܢܒܝܐ ܣܓܒܘܪܐ ܝܠܗ ܠܢܝܢܘܐ. ܐܘܐ ܡܠܟܐ ܚܢܦܐ، ܐܘܐ ܦܠܝܛܐ ܕܪܩܘܒܠ ܕܐܠܗܐ. ܗܐ، ܐܩܠܗ ܓܪܛܐ ܝܗܘܐ. ܘܗܕܐ ܫܘܗܪܐ ܒܚܠܬܢܘܬܐ ܕܪܢܢܘ ܕܝܠܗ ܐܘܢ ܒܓܠܒܐ ܟܠ ܐܢܝ military campaign ܕܝܗܘܐ ܥܒܝܪܐ ܓܘܗ. ܫܘܠܢ ܐܚܪܢܐ ܥܒܕܐ ܝܗܘܐ. ܡܢܫܝ ܗܘܐ ܐܠܗܐ ܐܫܘܪ. ܐܫܘܪ ܐܠܗܐ ܫܕܘܪܐ ܩܐ ܝܘܢܢ ܢܒܝܐ، ܬܡܐ ܠܐ ܝܗܘܐ ܝܗܘܐ ܫܕܘܪܐ ܩܐ ܝܘܢܢ ܢܒܝܐ ܐܝܟ ܕܝܗܘܕܝ̈ܐ ܐܡܪܝ. ܩܕ ܝܗܘܐ ܫܘܕܪܗ. ܗܠܒܬ ܐܢ ܒܝܠܗ ܠܓܢܗ ܝܕܥܝ ܗܘܐ ܩܕ ܝܗܘܐ ܝܠܗ ܗܘ ܚܝܠܐ، ܚܕ ܡܢ attribute، ܚܝܠܐ ܕܐܠܗܐ ܐܫܘܪ، ܪܫܢ ܠܥܝܢܢ. ܐܝܢܐ ܐܘܐ ܝܠܗ ܗܘ ܡܠܟܐ ܕܬܘܒ ܠܗ، ܕܥܪܗ ܡܢ ܕܐܢܝ ܥܘܠ̈ܐ ܕܝܗ، ܐܢܝ ܡܢܕܝܢ̈ܐ ܒܨܘܪ̈ܝܐ ܕܝܗܘܐ ܓܘ ܚܝܘܬܗ، ܕܥܪܗ ܬܘܒ ܠܗ، ܐܝܢܐ ܕܥܪܗ ܡܢܕܪܫ ܣܓܕ ܠܗ ܠܐܫܘܪ ܐܠܗܐ. ܠܐ ܕܥܪܗ ܡܢ ܣܓܕܬܐ ܠܐܠܗܐ ܐܫܘܪ ܣܓܕ ܠܗ ܠܝܗܘܐ. ܐܝ ܗܝܟ ܢܝܫܢܩܐ ܠܝܬ ܠܗ. ܗܪ ܫܡܐ ܕܓܢܗ ܝܠܗ ܐܫܘܪ ܢܨܪܦܠ ܬܪܝܢܐ. So ܒܚܒܪ̈ܢܐ ܐܚܪ̈ܢܐ، ܡܠܟܐ ܐܬܘܪܝܐ، ܐܝܡܢ ܚܙܝ ܗܘܐ ܚܕ rebellion، ܚܕ ܡܪܕܘܬܐ ܕܪܩܘܒܠ ܕܝܗ، ܒܝܠܗ ܠܓܢܗ، ܓܘ ܗܡܙܡܝܬ̈ܐ ܚܙܝܬܘܢ ܒܩܪܝܐ ܝܢܐ، ܒܐܡܪܐ: A rebellion is considered as willful opposition to God. ܒܠܫܢܐ ܐܢܓܠܣܢܝܐ. ܩܪܢ ܚܕܐ ܓܗܐ ܐܚܪܬܐ ܩܐ ܕܝܘܟܘܢ. ܐܝܡܢ ܡܠܟܐ ܐܬܘܪܝܐ ܚܙܝ ܗܘܐ ܚܕ ܕܪܩܘܒܠܘܬܐ ܕܪܩܘܒܠܗ، ܝܐܙܠ ܗܘܐ ܗܘ ܕܪܩܘܒܠܐ ܛܪܦ ܗܘܐ ܠܗ، ܩܛܠ ܗܘܐ ܠܗ، ܟܠ ܡܢܕܝ ܕܙܪܥ ܗܘܐ ܒܪܝܫܗ. ܒܝܠܗ ܠܓܢܗ، ܝܥܢܝ ܓܘ royal letters ܩܪܬ ܠܗܘܢ ܕܡܠܟܐ ܕܐܬܘܪ̈ܝܐ، ܒܐܡܪܐ ܝܠܗ ܐܗܐ rebellion، ܝܥܢܝ ܐܗܐ ܡܪܕܘܬܐ، ܐܗܐ ܩܘܡܐ ܕܪܩܘܒܠܢ، is considered as willful opposition to God. ܩܕ ܐܢܝ rebels، ܐܢܝ ܒܪܙܝܐ ܕܓܢܝܗܝ willful opposition ܝܠܗ. ܐܢܝ ܒܝܕܥܝܐ ܝܢܐ ܩܕ ܐܚܢܢ ܥܒܝܪܐ ܓܘ ܦܠܫܐ ܕܪܩܘܒܠܝܗܝ ܒܪܙܝܐ ܕܐܠܗܐ. ܐܝܢܐ ܐܢܝ ܒܩܝܡܐ ܝܢܐ ܕܪܩܘܒܠ willful opposition to God. ܒܩܝܡܐ ܝܢܐ ܕܪܩܘܒܠ، ܝܥܢܝ ܒܐܡܪܐ ܠܐ ܝܢܐ ܒܩܝܡܐ ܕܪܩܘܒܠ ܕܝܢ. ܐܢܝ ܡܪܘܕܐ ܒܩܝܡܐ ܝܢܐ ܕܪܩܘܒܠ ܕܐܠܗܐ، ܒܘܬ ܗܕܐ ܓܪܓ ܦܝܫܝ ܬܘܠܡܐ. ܝܥܢܝ ܐܗܐ ܬܚܡܢܬܐ ܕܡܠܟܐ ܐܬܘܪܝܐ ܝܗܘܐ. ܩܡܘ ܐܗܐ ܬܚܡܢܬܐ ܕܡܠܟܐ ܐܬܘܪܝܐ؟ ܣܒܒ ܡܠܟܐ ܐܬܘܪܝܐ ܐܡܝܢܐܝܬ ܝܗܒܠܗ ܘܫܩܠܗ ܡܢ ܐܠܗܐ. ܒܪܘܚܐ ܕܡܠܐܟܐ ܕܝܗ. ܐܢ ܡܠܐܟܐ ܕܝܗ ܟܠܝ ܠܕܦܢܗ، ܝܗܒܠܗ ܡܠܟܘܬܐ ܓܘ ܚܩܠܐ ܕܦܠܫܐ. So ܘܓܒܘܬܐ ܕܡܠܟܐ ܐܬܘܪܝܐ، ܟܠܗ ܡܠܟܐ ܕܐܬܘܪܝܐ، ܚܙܝܬ ܠܗ ܓܘ ܬܫܥܝܬܐ، ܝܗܘܐ ܬܠܬܐ، three folds. To expand territory ܕܐܬܪܐ ܕܐܠܗܐ، ܡܬܐ ܕܐܫܘܪ. ܡܣܡܬܐ ܕܒܠܐ ܠܚܘܨܢܐ، economy ܕܐܬܪܐ. ܡܣܡܬܐ ܕܒܠܐ ܠܥܡܐ، ܪܥܝܬܐ ܕܗܘ ܡܠܟܐ. ܬܠܬܐ، security. ܒܚܙܝܐ ܝܬܘܢ ܐܢܝ ܬܪܝ ܚܪܝܐ، economy ܘsecurity، ܝܗܘܐ ܓܘ ܓܓܠܐ ܦܘܠܝܛܝܩܝܐ ܕܐܬܪܐ. ܗܘ ܩܕܡܝܐ ܝܗܘܐ ܓܘ ܚܩܠܐ ܓܝܣܝܐ، ܡܚܝܐ ܡܡܚܘܝܐ، expansion. territory ܕܡܬܐ ܕܐܫܘܪ. ܐܝܢܐ ܐܢ ܬܪܝ ܐܚܪ̈ܢܐ ܝܗܘܐ ܓܘ ܓܓܠܐ ܦܘܠܝܛܝܩܝܐ. ܐܢܐ ܝܗܘܐ ܬܠܬܐ واجبيات ܕܡܠܟܐ ܐܬܘܪܝܐ. ܘܚܕ ܫܗܙܕܐ ܝܢ ܚܕ ܒܪܘܢܐ ܗܘܝܐ ܝܠܗ ܓܘ ܒܝܬܐ ܕܚܕ ܡܠܟܐ ܐܬܘܪܝܐ، ܒܚܙܝܬ ܗܪ ܡܢ ܙܥܘܪܘܬܗ ܝܫܕܪܝ ܗܘܘ ܠܗ ܠܚܕ college ܫܡܗ ܝܗܘܐ ܒܝܬ ܪܕܝܘܬܝ. Guess what? ܩܐ ܚܒܪܐ ܕܣܦܪܝܘܬܐ، literature، ܓܘ ܠܫܢܐ ܥܬܝܩܐ ܝܠܗ ܪܕܝܘܬܐ. ܪܕܝܘܬܐ. ܗܪ ܒܕܐܗܐ ܚܒܪܐ، ܗܪ ܒܕܐܗܐ ܪܬܡܐ، ܗܝ college ܕܝܗܘܐ ܠܥܠ ܡܢ ܢܝܢܘܐ ܒܐܪܒܥܐ ܚܡܫܐ، ܚܙܝܢܐ ܚܪܒܝܘ ܗܕܝܐ، ܠܥܠ ܝܠܗ ܡܢ ܢܝܢܘܐ ܥܠ ܢܗܪܐ ܕܕܩܠܬ، ܐܝܢܐ ܗܘܐ ܚܕ ܒܝܬ ܝܘܠܦܢܐ، ܡܠܟܐ ܕܐܬܘܪ̈ܝܐ ܐܢ ܒܪܬܓܐ ܐܡܪܚ ܠܗ، ܐܘ prince، ܩܝܡܐ ܓܘ ܚܕ ܒܪܘܢܐ ܕܩܝܡܐ ܩܐ ܚܕ ܡܠܟܐ ܐܬܘܪܝܐ ܗܪ ܡܢ ܙܥܘܪܘܬܗ ܝܫܕܪܝ ܗܘܘ ܠܗ ܬܡܐ. ܬܡܐ ܡܘ ܦܝܫܐ ܡܘܠܦܐ؟ ܦܝܫܐ ܡܘܠܦܐ ܙܕܘܥܬܐ ܕܐܠܗܐ، ܗܘ ܡܢܕܝ ܩܕܡܝܐ ܙܕܘܥܬܐ ܕܐܠܗܐ ܐܫܘܪ. ܒܬܪ ܕܐܝ ܦܝܫܐ ܡܘܠܦܐ ܕܐܟܝ ܡܕܒܪܢܐ ܐܬܪܐ ܕܐܬܘܪ ܡܢ ܙܥܘܪܘܬܗ. ܟܠ ܦܝܫܐ ܡܘܠܦܐ ܡܢ ܩܕܡ ܥܕܢܐ ܕܐܟܝ ܐܢܐ ܬܠܬܐ ܡܛܠܒ̈ܐ ܕܐܠܗܐ ܡܟܡܠܝ ܗܘܘ ܠܗ ܒܥܕܢܐ ܕܡܫܬܐܠܢܘܬܐ. ܗܘ ܣܒܒ ܥܡܐ ܐܬܘܪܝܐ ܡܓܫܩ ܗܘܐ ܠܡܠܟܐ ܐܬܘܪܝܐ، personality ܕܡܠܟܐ ܐܬܘܪܝܐ، ܐܝܐ ܩܐ ܕܝܗ ܝܗܘܐ ܚܕ ܡܢܕܝ ܪܒܐ ܓܘܪܐ. ܣܒܒ ܒܓܫܩܬܐ ܠܦܪܨܘܦܝܘܬܐ ܕܡܠܟܐ ܐܬܘܪܝܐ، ܐܝܟ ܕܡܓܫܘܩܐ ܝܢܐ ܠܐܠܗܐ. ܡܘ ܩܪܝ ܗܘܘ ܠܗ؟ ܒܪܘܢܐ ܕܐܠܗܐ، Son of God، ܗܪ ܐܝܟ ܡܪܢ ܝܫܘܥ ܡܫܝܚܐ ܦܝܫ ܠܗ ܩܪܝܐ. ܗܕܝܐ ܐܢܐ ܡܣܠܐ ܕܝܢ ܒܐܡܪܐ ܩܐ ܕܝܘܟܘܢ، ܒܡܘܕܝ ܐܘܪܚܐ ܦܫܩܝܬܘܢ ܠܗܘܢ؟ ܦܫܩ ܠܗܘܢ. ܐܝܢܐ ܐܗܐ ܝܠܗ ܫܪܪܐ ܕܐܠܗܐ ܓܘ ܕܗܝ ܐܟܢܝܘܬܐ، ܓܘ ܕܗܘ ܝܘܠܦܢܐ، ܓܘ ܕܗܝ ܡܕܒܪܢܘܬܐ ܕܐܬܪܐ ܕܡܠܟܐ ܐܬܘܪܝܐ ܗܘܐ ܓܘܗ. So ܐܢܐ ܝܗܘܕܝ̈ܐ، ܝܘܢܝ̈ܐ، ܪ̈ܘܡܢܝܐ، ܐܝܡܢ ܩܠܡܐ ܦܠܦ ܐܝܕܗ، ܓܘܪܒ ܠܗܘܢ ܡܠܟܐ ܐܬܘܪܝܐ ܡܣܠܝ ܗܘܘ ܠܗ ܓܘ ܥܝܢܐ ܕܒܢܝ̈ ܡܠܬܗ ܘܡܠܬ̈ܐ ܐܚܪ̈ܢܐ، ܩܐ ܡܠܟܐ ܐܬܘܪܝܐ ܐܡܪܝ ܐܘܐ ܝܠܗ ܚܕ ܐܢܫܐ ܬܦܚܢܐ ܕܕܡܐ، ܚܕ torturer، ܚܕ ܐܢܫܐ ܟܝܒܝ. ܩܪܝܡܘܢ ܠܗ ܟܬܝܒ̈ܬܐ ܡܘܕܝ ܝܢܐ ܐܡܝܪܐ ܒܕܐܝܐ. ܗܕܝܐ ܒܕܐܢܐ ܫܢ̈ܐ ܐܚܪ̈ܝܐ، ܐܢܐ 50، 70 ܫܢ̈ܐ ܐܚܪ̈ܝܐ، ܒܚܙܝܐ ܝܘܚ ܩܠܐ ܕܐܬܘܪ ܕܝܠܗ ܦܠܛܐ ܡܢ ܬܚܘܬ ܐܪܥܐ، ܡܘܕܝ ܝܢܐ ܗܡܙܘܡܐ ܒܕܐܢܐ ܡܠܟ̈ܐ ܕܐܬܘܪ̈ܝܐ. ܗܡܙܘܡܐ ܝܢܐ ܐܢܐ ܡܠܟ̈ܐ ܕܐܬܘܪ̈ܝܐ ܟܡܐ ܝܗܘܐ ܡܚܒܢ̈ܐ ܕܫܝܢܐ ܘܫܠܡܐ، ܟܡܐ ܝܗܘܐ ܡܚܒܢ̈ܐ ܕܡܪܕܘܬܐ، ܝܘܠܦܢܐ، ܟܡܐ ܝܗܘܐ ܡܚܒܢ̈ܐ ܕܡܥܡܪܬܐ ܕܡܕܝܢܬ̈ܐ ܫܦܝܪ̈ܐ ܩܐ ܥܡܐ ܐܫܘܪܝܐ، ܘܡܘܕܝ ܨܦܝܘܝܬ̈ܐ ܥܒܝܕܐ ܝܢܐ ܩܐ ܕܐܢܐ ܡܠܬ̈ܐ ܒܫܒܒܘܬܐ، ܕܐܙܠܝ ܗܘܘ ܫܩܠܝ ܗܘܘ ܠܗܘܢ ܐܪ̈ܥܬܐ ܐܝܟ ܪܙܝܐ ܕܐܠܗܐ، ܐܝܢܐ ܠܐ ܙܠܡܝ ܗܘܘ ܐܠܝܗܝ. ܫܘܦܝܗܝ ܢܒܠܝ ܗܘܘ ܐܢܐ ܫܪ̈ܘܬܐ ܝܢ ܐܢܐ ܥܫܝܪ̈ܬܐ ܕܐܬܘܪ ܡܬܝ ܗܘܘ ܠܗܘܢ ܒܫܘܦܝܗܝ، ܐܢܝ ܫܩܠܝ ܗܘܘ ܠܗܘܢ ܡܝܬܝ ܗܘܘ ܠܗܘܢ ܓܘ ܐܪܥܐ ܕܐܫܘܪ، ܩܕ ܡܠܦܝ ܗܘܘ ܠܗܘܢ ܡܪܕܘܬܐ، ܩܡ ܕܟܠܝ ܡܠܦܝ ܗܘܘ ܠܗܘܢ ܙܕܘܥܬܐ ܕܐܠܗܐ، ܗܪ ܡܠܦܝ ܗܘܘ ܩܐ ܒܢܘܢܝ̈ܗܝ ܓܘ ܕܗܝ ܒܝܬ ܪܕܝܘܬܝ، ܝܢ ܒܝܬܐ ܕܣܦܪܝܘܬܐ، ܩܐ ܕܐܢܐ ܢܘܟܪ̈ܝܐ ܕܡܠܦܝ ܗܘܘ. ܬܡܐ ܡܬܝ ܗܘܘ ܠܗܘܢ ܠܒܕܪ ܡܢ ܢܝܢܘܐ ܝܢ ܒܒܠ، ܝܗܒܝ ܠܗܘܢ ܚܕ ܩܛܥܐ ܕܐܪܥܐ، ܚܕ ܬܪܝ ܓܡܫܝܬ̈ܐ، ܚܕ ܬܪܝ ܥܪ̈ܒܐ ܝܗܒܝ ܠܗܘܢ ܩܐ ܕܝܗܝ، ܘܥܒܕܝ ܗܘܘ ܠܗܘܢ ܡܘܠܟܢ̈ܐ ܙܪܘܥܬܐ ܝܗܒܝ ܗܘܘ ܩܐ ܕܝܗܝ، ܩܕ ܡܣܝ ܒܠܐ ܐܠܝܗܝ. ܐܝܡܢ ܓܪܘܣܝ ܗܘܘ، ܒܚܙܝܬܘܢ ܪܒܐ ܡܢ ܕܐܢܝ ܢܘܟܪ̈ܝܐ ܐܫܘܪ ܡܪܝ ܗܘܘ ܠܗܘܢ ܓܘ ܓܝܣܐ ܕܐܫܘܪ̈ܝܐ. ܡܐܟ ܕܐܢܝ Levies، ܐܢܝ Levies ܕܐܬܘܪ̈ܝܐ ܕܗܘܐ ܠܗܘܢ ܩܐ ܒܪܝܛܢܝܐ، ܡܐܟ ܓܘܪܟܐ، ܐܢܓܠܣܢܝ̈ܐ ܡܦܠܚܝ ܠܗܘܢ ܐܢܝ ܓܘܪܟܐ ܡܢ ܢܝܦܠ. ܐܘܦ ܐܢܝ ܝܗܘܕܝ̈ܐ ܝܗܘܘ، ܓܪ̈ܝܟܝܐ ܝܗܘܘ، ܡܠܬ̈ܐ ܐܚܪ̈ܢܐ، ܡܝܬܝ ܗܘܘ ܠܗܘܢ ܡܢ ܚܡܬ، ܡܢ ܓܪܓܡܫ، ܡܢ ܕܐܢܝ ܐܪ̈ܥܬܐ ܕܠܒܢܢ، ܐܢܝ ܡܠܬ̈ܐ ܢܘܟܪ̈ܝܐ، ܠܐ ܐܫܘܪ̈ܝܐ. ܥܒܕܝ ܗܘܘ ܠܗܘܢ ܓܝܣܐ، ܚܕ ܣܗܡܐ ܡܢ ܓܝܣܐ ܕܐܫܘܪ̈ܝܐ. ܠܐ ܩܛܠܝ ܗܘܘ، ܠܐ ܦܪܡܝ ܗܘܘ ܠܗܘܢ، ܐܝܟ ܩܪܝܐ ܒܡܬܚܐ ܕܫܢ̈ܐ ܕܕܥܒܪ ܩܕ ܡܠܟ̈ܐ ܕܐܬܘܪ̈ܝܐ ܡܙܠ ܗܘܘ ܫܩܠ ܗܘܘ ܚܕ ܐܬܪܐ، ܥܒܕܐ ܣܦܚܬܐ، ܝܥܢܝ ܫܪܬܐ ܠܚܕ ܐܘܡܬܐ، ܟܣܚ ܗܘܘ ܠܗܘܢ، ܦܪܡ ܗܘܘ ܠܗܘܢ. ܫܒܘܩ ܡܢ ܐܫܘܪ ܢܐܨܪ ܦܠ ܬܪܝܢܐ، ܥܒܪ ܓܘ ܚܕ ܚܠܛܐ ܪܒܐ ܓܘܪܐ. ܩܪܝܘܢ ܩܐ ܕܝܘܟܘܢ، ܐܝܡܢ ܥܒܕ ܠܗ ܫܪܬܐ ܥܠ ܐܪ̈ܥܬܐ ܕܐܪܪܛ، ܗܝ ܡܠܬ ܕܝܗܘܐ ܒܚܝܐ ܬܡܐ، ܕܒܩ ܠܗ ܡܢܝܗܝ 2000 ܝܚܣܝܪ، ܒܚܒܫܐ ܡܢ ܡܠܟܐ ܕܐܪܪܛ، ܒܥܝ ܥܕܢܐ ܩܪܝ ܗܘܘ ܠܗ ܐܪܪܛ. ܕܒܝܩܐ ܠܗ، ܡܘܝܐ ܠܗ ܠܕܐܢܝ ܩܘܪܒܐ ܕܢܝܢܘܐ. 2000 ܒܪܢܫܘܬܐ، ܓܠܕܝܗܝ ܢܫܛ ܠܗ. ܐܢܝ ܚܝ̈ܐ، ܓܠܕܝܗܝ ܢܫܛ ܠܗ. ܝܥܢܝ ܦܝܫ ܠܗܘܢ ܫܘܠܚܝ̈ܐ ܕܠܐ ܓܠܕܐ. ܘܐܢ ܓܠܕܐ ܕܝܗܝ ܥܒܝܕܐ ܠܗ ܡܚܠܝܐ، ܡܫܚܘܢܐ ܒܝܬܗ، ܒܬܠܝܐ ܠܓܘܕܢܐ ܕܥܡܪܬܐ ܕܝܗ. ܐܝܓܗ ܐܠܗܐ ܕܐܟܝ ܠܐ ܒܟܪܒܐ ܡܢܗ؟ ܘܫܒܘܩ ܡܢ ܕܐܗܐ ܐܫܘܪ ܢܐܨܪ ܦܠ ܬܪܝܢܐ، ܚܙܝܬܘܢ ܟܬܝܒ̈ܬܐ ܒܚܩܪܐ ܝܠܗ ܒܓܢܗ ܟܡܐ ܡܠܟܐ ܓܢܒܪܐ ܝܠܗ، ܡܘܕ ܚܝܠܐ ܐܝܬܠܗ. ܝܥܢܝ ignore ܥܒܕ ܠܗ ܐܠܗܐ. ܩܕ ܐܠܗܐ ܝܗܘܐ ܝܗܒܠܗ ܡܗܕܝܢܘܬܐ ܩܐ ܕܝܗ ܓܘ ܕܐܢܐ ܦܠܫ̈ܐ. ܘܐܠܗܐ ܠܐ ܐܡܝܪܐ ܩܐ ܕܝܗ ܐܢܬ ܫܩܠܬ 2000 ܝܚܣܝܪ̈ܐ ܡܝܬ ܠܗܘܢ ܓܠܕܐ ܢܫܛ ܠܗ. ܡܕܐ ܐܠܗܐ ܟܪܒ ܠܗ ܡܢܗ. ܗܘ ܣܒܒ ܫܘܕܪܐ ܗܘܐ ܝܘܢܢ ܢܒܝܐ. ܐܝܢܐ ܒܬܪ ܬܘܒ ܠܗ، thank God. ܐܫܘܪ ܢܨܪ ܒܬܪ ܬܘܒ ܠܗ ܠܕܐܢܐ ܚܠܛ̈ܐ ܓܘܪ̈ܐ ܕܥܒܝܕܐ ܠܗ، ܕܪܚܩ ܠܗ ܗܘ ܘܥܡܐ ܕܝܗ ܡܠܝܘܢ ܒܢܝ̈ ܒܚܝܐ ܓܘ ܡܕܝܢܬܐ ܕܢܝܢܘܐ ܘܪܣܢ ܘܢܡܪܘܕ ܝܢ ܟܠܚܘ ܕܝܗܘܐ ܒܗܝ ܥܕܢܐ ܫܝܥܐ ܦܘܕܠܐ. ܛܠܒ ܠܗ ܡܢܝܗܝ ܐܡܝܪܗ ܓܠܓ ܐܢܫ̈ܐ، ܕܘܟ ܦܠܝܛܐ ܚܝܢܐ ܠܐܠܗܐ، ܒܘܬ ܗܕܐ ܬܝܡܘܢ ܒܨܠܘܬܐ ܘܨܘܡܐ. ܕܪܐ ܠܗ ܩܛܡܐ ܒܪܝܫܗ، ܠܒܝܫ ܠܗ ܓܘܠܐ ܣܩܐ، ܗܘ ܘܐܬܘܐ ܗܠ، ܐܡܪܐ ܗܠ ܚܝܘܢ̈ܐ ܡܘܠܒܫܐ ܠܗ ܓܘܠܐ ܣܩܐ. ܬܘܒ ܠܗܘܢ، ܚܕ ܬܘܒܬܐ ܡܢ ܕܗܝ تمام. ܐܠܗܐ ܟܪܒܗ ܥܠ ܐܫܘܪ̈ܝܐ ܡܘܕܥܪ ܠܗ ܒܬܪܐ، ܘܐܡܪܐ ܐܠܗܐ ܦܫܡ ܠܗ ܕܝܗܘܐ ܗܘܡܙܡܐ ܚܕܟܡܐ ܚܒܪ̈ܢܐ ܠܐ ܒܣܝܡ̈ܐ ܒܘܬ ܐܬܘܪ̈ܝܐ ܩܐ ܝܘܢܢ ܢܒܝܐ. ܐܠܗܐ ܦܫܡ ܠܗ. ܒܓܘܪܘܬܐ ܕܐܠܗܐ ܐܡܪܐ ܐܠܗܐ ܦܫܡ ܠܗ. ܐܡܪܐ ܪܒܐ ܚܕܝ ܠܗ ܐܝܡܢ ܢܝܢܘܝ̈ܐ ܕܥܪܘܢ ܡܢ ܚܠܛܐ. ܠܐ ܫܘܚܠܦ ܠܗܘܢ ܗܝܡܢܘܬܐ. ܡܢ ܓܒ ܣܓܕܝ ܗܘܘ ܠܐܠܗܐ ܐܫܘܪ ܫܘܪܐ ܒܣܓܕܐ ܠܝܗܘܐ ܕܝܗܘܕܝ̈ܐ. ܣܒܒ ܝܗܘܕܝ̈ܐ ܐܡܪܝ ܩܕ ܝܗܘܐ ܫܘܕܪܐ ܝܘܢܢ ܢܒܝܐ ܬܡܐ. ܠܐ. ܕܥܪܘܢ ܗܪ ܣܓܕ ܠܗܘܢ. ܐܫܘܪ ܢܨܪ ܦܠ ܠܐ ܫܘܚܠܦ ܠܗ ܫܡܗ ܡܢ ܐܫܘܪ ܠܝܗܘܐ ܢܨܪ ܦܠ ܬܪܝܢܐ. ܐܠܗ ܫܡܗ ܦܝܫ ܠܗ ܐܫܘܪ ܢܨܪ ܬܪܝܢܐ. ܣܒܒ ܗܘ ܝܢܐ ܣܓܕܢܐ ܟܠܢܝܐ ܠܐܫܘܪ ܐܠܗܐ. ܒܘܬ ܗܕܐ ܓܝܣܐ ܕܐܫܘܪ̈ܝܐ ܝܗܘܐ ܚܕ superior، ܝܥܢܝ ܚܕ superior army. ܝܗܘܐ ܚܕ army، ܚܕ ܓܝܣܐ ܪܒܐ ܪܫܝܬܐ، ܬܘܒܠܦܬܐ، ܬܘܠܡܕܬܐ، ܙܝܢܐ ܐܢ ܒܘܫ ܚܕܬܐ ܦܝܫܐ ܡܘܬܒܐ ܓܘ ܐܝܕܗ. ܣܒܒ ܡܠܟܐ ܐܬܘܪܝܐ ܡܣܡ ܗܘܐ ܒܪܙܝܐ ܕܐܠܗܐ، ܟܐ ܡܣܡ ܗܘܐ ܠܒܠܐ ܠܓܝܣܐ ܕܐܬܘܪ̈ܝܐ. ܫܒܘܩ ܡܢ ܕܐܗܐ، ܒܐܢ ܥܕܢܬܐ ܠܝܬ ܗܘܐ ܚܕ ܫܘܠܐ ܐܚܪܢܐ. ܠܝܬ ܗܘܐ ܠܢ computers، ܐܢܫܐ ܒܠܟ ܝܗܒܬ ܠܗ ܚܕ ܫܘܠܐ ܕcomputer، ܝܢ ܫܕܪܬ ܠܗ ܕܐܢܝ ܟܪܚܢ̈ܐ، ܐܪܨܝ ܡܢܕܝܢ̈ܐ. ܐܢ ܥܕܢܬܐ ܫܘܠܐ ܐܚܟܝ ܝܗܘܐ ܙܪܘܥܬܐ، ܐܟܪܕܪܘܬܐ، ܘܫܘܠܐ ܐܚܪܢܐ ܝܗܘܐ ܗܘܬ ܗܕܡܐ ܓܘ ܓܝܣܐ. This is it. ܫܘܠܢ̈ܐ ܠܝܬ ܗܘܐ ܒܗܝ ܥܕܢܐ، ܡܐ ܡܠܝܘܢ ܫܘܠܢ̈ܐ ܗܕܝܐ ܐܝܬܢ ܓܘ ܒܪܢܫܘܬܐ. ܓܘ ܕܐܢ ܥܕܢܬܐ ܩܕܡܝܐ، ܫܘܠܐ ܕܚܕ ܓܘܢܩܐ، ܚܕ ܚܡܬܐ ܝܗܘܐ ܓܪܘܣܬ ܟܠܦܬ، ܩܛܥܬܐ ܕܐܪܥܐ ܗܘܝ ܠܘܟ، ܙܪܘܥܬܐ، economy ܕܚܕ ܐܬܪܐ ܦܝܫܐ ܢܘܒܠܐ ܠܩܕܡܐ ܒܙܪܘܥܬܐ. ܩܕ ܗܝ ܙܪܘܥܬܐ ܕܙܒܢܬ ܠܗ ܓܘ ܒܨܪ ܩܢܬ ܠܘܟ ܚܕ 2 ܦܠܣ. ܒܬܪ ܙܒܢܬ ܠܘܟ ܡܢܕܝܢ̈ܐ ܐܚܪ̈ܢܐ ܒܝܗ. ܡܣܡܬܐ ܕܒܠܐ ܝܗܘܐ ܥܠ ܓܝܣܐ. ܣܒܒ ܡܬ ܐܫܘܪ ܬܘܕܐ ܪܒܐ ܕܫܡܢ. ܐܢܝ ܠܐ ܗܡܢܢ̈ܐ ܒܐܠܗܐ ܐܫܘܪ. ܓܘ ܐܫܥܝܐ ܢܒܝܐ، ܓܘ ܟܬܒܐ ܕܐܫܥܝܐ، ܓܘ ܐܘܪܝܬܐ ܒܟܬܒܬܐ ܝܠܗ ܩܕ ܐܠܗܐ ܟܐ ܫܕܪ ܗܘܐ ܠܗ ܐܬܘܪ̈ܝܐ ܕܪܩܘܒܠ ܡܠܬ̈ܐ، ܡܘܕܝ؟ ܡܠܬ̈ܐ ܚܢܦ̈ܐ. ܐܢ ܝܗܘܕܝ̈ܐ ܒܗܝ ܥܕܢܐ ܝܗܘܐ ܚܢܦ̈ܐ. So ܡܣܡܬܐ ܕܒܠܐ ܟܠܢܝܬܐ ܝܗܘܐ ܠeconomy، ܠܓܝܣܐ ܕܐܬܘܪ̈ܝܐ، ܘܗܢܝܢܐ ܕܥܡܐ ܐܬܘܪܝܐ، security ܕܥܡܐ ܐܫܘܪܝܐ. ܐܢܝ ܘܐܢܝ ܢܘܟܪ̈ܝܐ ܕܡܝܬܝ ܗܘܘ ܠܗ ܘܡܫܪܝ ܗܘܘ ܠܗ ܓܘ ܐܪܥܬܐ ܕܐܬܘܪ. Native land of Assyria ܩܪܝ ܠܗ. ܐܪܥܬܐ ܕܝܠܗ ܒܝܠ ܕܩܠܬ ܘܙܒܐ ܓܘܪܐ ܘܛܘܪ̈ܢܐ ܕܐܬܘܪ. ܒܬܪ ܕܙܕ ܠܗ ܗܠ ܗܘܝ ܠܗ ܗܠ ܐܪܒܝܠ. ܒܚܘܫܐ ܗܠܒܬ ܡܢ ܕܐܗܐ ܬܠܝܬܐ ܝܗܘܐ ܡܕܝܢܬܐ ܥܬܝܩܬܐ ܕܐܫܘܪ، ܡܕܝܢܬܐ ܪܘܚܢܝܬܐ ܕܐܫܘܪܝܐ. So ܐܡܪܐ ܝܢܐ ܩܕ ܓܝܣܐ ܕܐܬܘܪ̈ܝܐ ܐܝܬ ܗܘܐ ܠܗ skills ܝܢ ܡܗܝܪܘܬܐ، ܐܡܪܐ ܐܝܬ ܗܘܐ ܠܗ constantly ܝܢ ܐܡܝܢܐܝܬ they modify their tactics، ܝܥܢܝ ܐܘܪ̈ܚܬܐ ܕܦܠܫܐ ܗܡܫܐ ܝܗܘܐ ܓܘ ܫܘܚܠܦܐ. ܐܝܡܢ ܥܒܪܐ ܓܘ ܚܕ ܦܠܫܐ، ܐܢ ܬܟܬܝܟ̈ܐ ܕܡܦܠܚܝ ܗܘܘ ܠܗ ܓܘ ܕܗܘ ܦܠܫܐ، ܠܐ ܡܦܠܚܝ ܗܘܘ ܠܗ ܓܘ ܕܗܘ ܦܠܫܐ ܐܚܪܢܐ. ܣܒܒ ܗܘ ܕܫܡܢ ܝܕܝܥܐ ܝܠܗ ܒܝܗ، ܒܣܦܪ ܗܘܐ ܓܘ ܕܗܘ ܦܠܫܐ ܐܚܪܢܐ، ܗܪ ܐܢ ܬܟܬܝܟ̈ܐ ܡܦܠܚ ܠܗܘܢ، ܐܝܢܐ ܓܝܣܐ ܕܐܬܘܪ، ܐܢ ܪܒ ܚܝܠܐ ܕܐܬܘܪ ܝܗܘܐ ܪܒܐ ܗܘܢܢܐ، ܟܐ ܫܚܠܦܝ ܗܘܘ ܠܗ ܗܝ ܐܘܪܚܐ ܕܦܠܫܐ ܡܢ ܕܗܝ ܓܘ ܕܗܘ ܦܠܫܐ ܬܪܝܢܐ. ܐܠܐ ܐܡܪܐ، constantly they modify their tactics. ܬܠܬܐ، ܡܘܦܠܚܐ ܝܢܐ ܐܝܬ ܗܘܐ technology ܓܘ ܓܝܣܐ ܕܐܬܘܪ̈ܝܐ، ܬܩܢܝܘܬܐ ܪܫܝܬܐ. ܬܩܢܝܘܬܐ ܐܝܬ ܗܘܐ ܒܐܘܪ̈ܚܬܐ ܕܐܢܐ ܥܓܠܝܬ̈ܐ، ܒܫܪܬܐ ܐܢܐ ܥܓܠܝܬ̈ܐ ܦܝܫܝ ܗܘܘ ܢܘܒܠܗ ܠܩܕܡܐ ܡܘܪܚܛܐ ܒܚܕ ܣܘܣܐ. ܥܕܢܐ ܕܬܓܠܬ ܦܝܠܣܪ ܓܘܪܒ ܠܗ ܬܪܝ ܣܘܣܘ̈ܬܐ ܡܬܝ ܗܘܐ ܠܕܐܢܝ ܥܓܠܝܬ̈ܐ. ܐܢܝ ܡܠܟ̈ܐ ܐܬܐ ܠܗܘܢ ܒܬܪ ܬܓܠܬ ܦܝܠܣܪ ܬܠܝܬܝܐ ܡܘܦܠܚ ܠܗܘܢ ܬܠܬܐ ܣܘܣܘ̈ܬܐ. ܚܙܝܬܘܢ ܫܟܠ ܕܝܗ ܓܘ ܕܐܢܝ ܠܘܚ̈ܐ ܕܐܬܘܪ̈ܝܐ. ܐܟܐ ܬܟܬܝܟܬ ܚܕܬܐ ܝܗܘܐ، ܝܥܢܝ ܚܕ technology ܚܕܬܐ ܝܗܘܐ. ܩܐ ܛܘܦܣܐ ܡܦܠܚܬܐ ܕܙܘܦܢܟ ܝܗܘܐ، ܓܝܪܐ ܩܫܬܐ ܝܗܘܐ، ܡܦܠܚܬܐ ܕܦܪܙܠܐ، ܢܚܫܐ، ܓܘ ܕܐܢܝ، ܒܥܝܢ ܐܡܪܢ ܫܫܚܢ̈ܐ ܕܝܗ، ܐܢܝ ܩܘܪ̈ܒܬܐ ܕܝܗ، ܐܢܝ ܡܛܠ̈ܐ ܕܕܒܩܝ ܗܘܘ ܠܗܘܢ ܩܡ ܦܬܝܗܝ ܩܕ ܓܝܪܐ ܠܐ ܥܒܪ ܒܝܗ، ܦܝܫܐ ܛܘܦܣܐ ܡܢ ܦܪܙܠܐ، ܢܚܫܐ ܝܢ bronze ܘܡܥܕܢ̈ܐ ܐܚܪ̈ܢܐ. ܐܢܝ ܟܠ ܝܗܘܐ technology، ܒܐܝ ܥܕܢܐ technology ܝܗܘܐ ܓܘ ܕܐܗܐ ܚܩܠܐ. ܠܐ ܝܠܗ ܡܐܟ technology ܕܐܕܝܐ ܒܚܙܝܐ ܝܬܘܢ، ܐܗܐ technology، ܐܗܐ ܬܩܢܝܘܬܐ ܡܘܕܝ ܫܘܠܢ̈ܐ، ܡܘܕܝ ܫܘܚܠܦ̈ܐ ܡܝܬܝܐ ܝܠܗ ܓܘ ܚܝܘܬܐ ܕܒܪܢܫܐ ܥܠ ܦܬܐ ܕܐܗܐ ܒܪܝܬܐ. ܒܘܬ ܗܕܐ ܐܢܐ ܣܪܓ conclusion ܕܝܗ ܝܠܗ ܩܕ dynamic dominance، ܝܥܢܝ ܡܙܒܛܢܬܐ ܕܐܪܥܘܬܐ ܕܦܠܫܐ ܝܗܘܐ ܓܘ ܐܝܕܐ ܕܪܒ ܚܝܠܐ ܐܬܘܪܝܐ. ܣܒܒ ܗܘ ܪܒ ܚܝܠܐ ܐܬܘܪܝܐ ܐܝܬ ܗܘܐ ܠܗ flexibility. ܒܗܝܪܬܐ ܕܡܠܐܟܐ ܕܐܠܗܐ ܕܝܗܘܐ ܗܡܫܐ ܡܢܝܗܝ، ܐܝܬ ܗܘܐ ܠܗ flexibility. ܡܘܕܝ ܬܗܪ ܕܩܘܫܢ ܡܦܠܚ ܗܘܐ ܓܘ ܚܕ battlefield. ܣܢܝܩܬܐ ܝܠܗ ܕܥܓܠܝܬ̈ܐ، ܐܢܝ ܡܪܟܒܝܬ̈ܐ ܡܦܠܚ ܗܘܐ ܠܗܘܢ. ܣܢܝܩܬܐ ܝܗܘܐ ܐܚܟܝ infantry، ܓܝܣܐ ܕܫܩܐ، ܫܩܐ ܝܠܗ ܐܩܠܬ̈ܐ ܕܒܪܢܫܐ ܩܪܚ ܠܗ ܫܩܐ ܝܠܗ، ܠܐ؟ Infantry، ܝܢ ܒܘܫ ܙܘܕܐ ܡܢܗ ܓܝܣܐ ܪܓܠܝܬܐ، ܥܠ ܐܩܠܐ ܐܙܠܬ ܦܠܫܬ، ܝܢ ܙܐ ܓܝܣܐ ܝܬܒܢܬܐ ܥܠ ܣܘܣܘ̈ܬܐ، ܝܢ ܓܝܣܐ ܝܬܒܢܬܐ ܓܘ ܥܓܠܝܬ̈ܐ، ܐܝܬ ܗܘܐ ܠܗ flexibility. ܐܗܐ technology ܕܝܢܐ ܐܡܪܐ، ܐܢܝ skills، ܐܢܝ tactics، ܩܐ ܓܗܐ ܩܕܡܝܬܐ ܦܝܫܐ ܒܪܝܐ ܓܘ ܓܝܣܐ ܕܐܬܘܪ̈ܝܐ. ܗܕܝܐ ܕܚܙܝܬܘܢ، ܡܢ ܥܕܢܐ ܠܥܕܢܐ ܬܩܢܝܘܬܐ ܓܝܣܝܬܐ ܫܚܠܦܐ. ܠܐܟܐ ܓܘ ܐܡܪܝܟܐ ܚܙܝܬܘܢ ܬܚܡܐ ܦܪܝܫܐ ܕܓܝܣܐ ܕܐܡܪܝܟܝܐ، Special Forces, Marines, Rangers, Army, Navy, Air Force. ܐܡܝܢܐ ܫܘܚܠܦܐ ܝܬ، ܬܩܢܝܘܬܐ ܒܘܫ ܚܝܠܢܐ ܝܠܗ ܓܘ ܕܐܢܝ ܦܥܘܢ̈ܐ ܕܓܝܣܐ ܕܐܡܪܝܟܐ، ܝܢ ܓܝܣܐ ܐܚܪܢܐ ܓܘ ܕܘܢܝܐ. ܩܪܢܘܟܘܢ ܬܠܬܐ ܡܐܡܪ̈ܐ ܦܝܫܐ ܝܢܐ ܟܬܝܒܐ ܒܘܬ ܕܐܢܝ Assyriologists ܓܘ ܡܬܚܐ ܕܐܢܝ ܫܢ̈ܐ ܐܚܪ̈ܝܐ. ܐܝܐ ܒܕ ܝܗܒܐ ܠܘܟܘܢ ܚܕ ܪܢܝܐ ܪܒܐ ܚܝܠܢܐ ܠܓܒܐ ܕܐܗܐ ܡܛܥܢܘܬܐ ܕܐܡܝܪܐ ܠܝ ܩܐ ܕܝܘܟܘܢ. ܩܕ King of Assyria was the son of God. ܝܥܢܝ King of Assyria was the agent of God. ܗܘ ܡܢܕܝ ܐܚܪܢܐ ܝܗܘܐ expanding the domain of Assyria was the will of God. ܠܕܐܢܝ ܬܪܝ ܢܘܩܙ̈ܐ ܪܒܐ ܟܬܝܒ̈ܬܐ ܕܡܠܟ̈ܐ ܕܐܬܘܪ ܟܬܝܒܐ ܝܢܐ ܒܘܬ ܕܐܗܐ ܡܣܠܐ. ܩܪܢܘܟܘܢ ܚܕܟܡܐ ܡܢܗ، ܚܕ ܬܠܬܐ ܡܢܗ ܘܒܬܪ ܕܐܬܚ ܠܚܘܬܡܐ ܕܚܘܪܙܐ. ܐܝ ܩܕܡܝܬܐ. ܚܕ ܡܢ ܕܐܢܝ Assyriologists ܓܘܪ̈ܐ ܒܐܡܪܐ ܝܠܗ: God, Ashur, had laid upon them, ܝܥܢܝ Assyrians, the task of unifying the world under his protection and sponsorship. ܓܠܓ ܐܢܫܐ، ܚܙܝܡܘܢ ܐܘܐ ܐܢܫܐ ܡܘܕܝ ܝܠܗ ܒܐܡܪܐ. ܩܪܢ ܩܐ ܕܝܘܟܘܢ ܚܕܐ ܓܗܐ ܐܚܪܬܐ، ܦܗܡܢܝܬܘܢ ܠܐܗܐ ܡܣܠܐ. ܩܕ ܚܕ Assyriologist، professor ܓܘ ܥܠܡܐ ܕܡܠܘܬܐ ܐܫܘܪܝܬܐ، ܒܬܪ ܕܝܠܗ ܩܪܝܐ ܐܢܝ ܠܘܚ̈ܐ ܕܝܢܐ ܦܠܛܐ، ܒܥܩܦܝܬܐ ܦܠܛܐ ܝܢܐ، ܒܐܡܪܐ ܝܠܗ: God, Ashur, had laid upon them, upon Assyrians, the task of unifying the world under his protection and sponsorship. ܐܝ ܒܥܝܐ ܝܠܗ ܚܕܐ ܬܪܓܡܬܐ ܪܒܐ ܚܝܠܢܬܐ، ܡܥܒܪܬܐ. ܒܐܡܪܐ ܝܠܗ ܐܫܘܪ ܐܠܗܐ، ܐܠܗܐ ܐܫܘܪ ܛܠܝܒܐ ܝܠܗ، ܝܢ ܒܘܫ ܕܘܙ ܡܢ ܛܠܒܬܐ ܕܐܠܗܐ ܐܫܘܪ ܡܢ ܐܫܘܪܝܐ، ܝܢ ܝܗܒܠܗ، ܚܒܪܐ ܐܚܪܢܐ ܐܡܪܢ، ܐܠܗܐ ܐܫܘܪ ܛܠܝܒܐ ܝܠܗ، ܝܢ ܝܗܒܠܗ ܫܘܠܐ ܩܐ ܐܫܘܪܝܐ ܕܚܝܕܝ ܠܗ ܟܠ ܕܘܢܝܐ ܬܚܘܬ ܢܛܘܪܘܬܐ ܕܝܗ ܘܝܨܝܦܘܬܐ ܕܝܗ. It's too much. ܥܒܕܢ ܬܢܝܬܐ ܠܕܐܗܐ ܡܐܡܪܐ ܡܥܓܒܢܐ ܘܬܫܥܝܬܢܝܐ، ܩܕ ܐܫܘܪ ܐܠܗܐ ܚܝܐ ܐܚܝ ܕܟܠ، ܛܠܒܬܗ ܡܢ ܒܪܢܫܐ ܐܫܘܪܝܐ ܕܝܗܘܐ ܓܒܝܠܬܐ ܕܐܝܕܗ، ܝܗܘܐ ܩܕ ܡܚܝܕ ܗܘܐ ܠܗ ܟܠܗ ܡܬܥܡܪܢܝܬܐ ܬܚܘܬ ܪܙܝܐ ܕܐܠܗܐ ܘܢܛܘܪܘܬܐ ܕܐܠܗܐ. ܬܪܝ. ܗܪ ܗܘ ܣܘܪܝܝܐ ܒܟܬܒܐ ܒܐܡܪܐ: This could not be more eloquently expressed than in the words of Sargon II when he states, quote, Ashur, the father of gods, empowered me to depopulate and repopulate, to protect the boundary of the land of Assyria. ܐܡܪ ܕܐ ܚܝܠܢܐ ܠܡܚܕܘ ܩܕܡܝܐ. ܒܐܡܪܐ ܝܠܗ، ܐܗܐ ܡܢܕܝ ܕܐܡܝܪܢ ܩܐ ܕܝܘܟܘܢ ܩܕ ܐܫܘܪ ܡܛܠܒܗ ܡܢ ܡܠܟܐ ܐܬܘܪܝܐ، ܝܢ ܐܬܘܪܝܐ ܝܗܘܐ، ܩܕ ܝܗܒܐ ܗܘܐ ܫܘܠܐ، ܩܕ ܡܚܝܕܝ ܗܘܐ ܠܗ ܟܠ ܡܬܥܡܪܢܝܬܐ، ܐܗܐ ܒܪܝܬܐ. ܩܕ ܡܚܝܕܝ ܗܘܐ ܠܗ ܟܠ ܒܪܝܬܐ ܬܚܘܬ ܢܛܘܪܘܬܐ ܘܝܨܝܦܘܬܐ ܕܝܗ. ܒܐܡܪܐ ܐܗܐ ܗܡܙܡܬܐ ܕܝܘܚ ܗܡܙܘܡܐ ܒܘܫ ܚܠܝܘܬܐ ܕܪܝܐ ܝܠܗ ܓܘܗ، ܝܢ ܫܪܝܪܘܬܐ ܕܪܝܐ ܝܠܗ ܓܘܗ، ܣܪܓܘܢ ܬܪܝܢܐ ܐܝܡܢ ܒܟܬܒܐ ܝܠܗ ܘܒܐܡܪܐ، ܐܫܘܪ the father، ܐܫܘܪ ܒܒܐ، ܒܒܐ ܕܟܠ ܐܠܗ̈ܐ ܐܚܪ̈ܢܐ. ܐܠܗ̈ܐ ܐܚܪ̈ܢܐ ܐܢܝ ܝܗܘܘ ܚܝܠܘ̈ܬܐ ܕܐܠܗܐ ܐܫܘܪ، ܠܐ؟ ܝܩܪܝ ܗܘܘ gods, small g gods. ܒܐܡܪܐ ܐܫܘܪ، ܣܪܓܘܢ ܬܪܝܢܐ ܒܐܡܪܐ ܐܗܐ ܗܡܙܡܬܐ ܕܐܫܘܪ ܕܝܠܗ ܝܗܒܐ ܚܝܠܐ ܩܐ ܐܫܘܪ̈ܝܐ ܡܚܝܕܐ ܠܗ ܟܠ ܕܘܢܝܐ. ܒܐܡܪܐ ܚܕ ܒܒܣܝܡܘܬܐ ܒܚܙܝܬܘܢ ܠܗ ܓܘ ܗܡܙܡܬܐ ܕܣܪܓܘܢ ܬܪܝܢܐ ܕܝܠܗ ܒܐܡܪܐ، quote، ܐܫܘܪ ܒܒܐ ܕܟܠ ܐܠܗ̈ܐ ܝܗܒܠܗ ܚܝܠܐ ܩܐ ܕܝܝ ܩܕ ܒܪܢܫܘܬܐ ܡܣܪܛܢܢ ܗܘܐ ܠܗ ܘܓܪܘܣܢ ܗܘܐ ܠܗ ܘܗܘܝܐ ܗܘܐ ܩܐ ܒܪܢܫܘܬܐ ܣܪܛܢܢ ܗܘܐ ܠܗ ܘܓܪܘܣܢ ܗܘܐ ܠܗ ܩܕ ܗܘܝ ܗܘܐ ܢܛܘܪ̈ܐ ܕܬܚܘܒܐ ܕܐܪܥܐ ܕܐܬܘܪ، ܐܪܥܐ ܕܐܫܘܪ، God's country. ܩܐ ܐܢܐ ܩܐ ܕܝܘܟܘܢ ܗܝܓܗ ܐܢܫ̈ܐ، ܐܢܐ أصلاً ܗܡܘܢܐ ܠܕܐܢܝ ܟܬܝܒ̈ܬܐ. ܩܐ ܣܪܓܘܢ ܬܪܝܢܐ ܒܐܡܪܐ ܝܠܗ، Ashur, father of gods, empowered me to depopulate or repopulate, to make or to protect the boundary of the land of Assyria. ܐܢܐ ܕܐ ܩܠܝ ܥܒܕܢ ܡܐ ܩܠܐ ܕܣܪܓܘܢ ܬܪܝܢܐ. ܣܒܒ ܪܒܝ ܛܘܒܝܐ ܓܝܘܪܓܝܣ ܓܘ ܟܬܝܒ̈ܬܗ ܝܩܪܝ ܗܘܐ ܠܗ ܣܪܓܘܢ ܬܠܝܬܝܐ. So ܐܢܐ ܓܪܓ ܡܕܒܩܢ ܓܢܝ ܡܢ ܣܪܓܘܢ ܬܪܝܢܐ. ܐܚܘܢܝ ܦܘܡܬܐ. ܒܙܕ ܡܘܕܝ ܝܠܗ ܒܐܡܪܐ؟ ܣܪܓܘܢ ܬܪܝܢܐ ܒܐܡܪܐ ܝܠܗ ܐܫܘܪ ܒܒܐ، ܒܒܐ ܕܟܠܗ ܐܠܗ̈ܐ، ܝܗܒܠܗ ܚܝܠܐ ܩܐ ܕܝܝ to depopulate، ܣܪܛܢܬܐ ܕܒܪܢܫܘܬܐ، repopulate، ܓܘ ܐܬܪܐ ܕܐܫܘܪ. ܩܕ ܐܢܐ ܘܥܡ ܒܢܝ̈ ܐܘܡܬܝ ܪܥܝܬܐ ܕܝܝ ܢܛܪܚ ܠܗܘܢ ܬܚܘܒܐ ܕܐܬܪܐ ܕܐܫܘܪ، ܐܬܪܐ ܕܒܝܬ ܢܗܪܝܢ، ܡܬܐ ܕܐܫܘܪ. ܚܕܟܡܐ ܝܡܪܝ ܩܡܘ ܐܢܐ ܐܫܘܪ̈ܝܐ ܕܐܝܬ ܗܘܐ ܠܗܘܢ ܗܕܟܐ ܐܬܪܐ ܫܦܝܪܐ، ܓܘ fertile ground، ܐܪܥܐ ܫܡܢܬܐ ܩܐ ܙܪܥܘܬܐ ܓܘ ܐܬܪܐ، ܩܡܘ expand ܥܒܕܝ ܗܘܘ ܠܗ؟ ܝܥܢܝ ܗܠ ܡܨܪ ܚܫ ܠܗܘܢ، ܗܠ ܗܢܕܣܬܢ ܚܫ ܠܗܘܢ، ܥܒܪܗܘܢ ܓܘ ܛܘܪ̈ܢܐ ܕܐܪܪܛ. ܩܡܘ ܥܒܕ ܠܗܘܢ ܐܗܐ ܫܘܠܐ؟ ܣܒܒ ܨܒܝܢܐ ܕܐܠܗܐ ܝܗܘܐ. ܕܡܪܐ ܒܓܢܗ ܒܐܡܪܐ، ܨܒܝܢܐ ܕܐܠܗܐ ܝܗܘܐ ܩܕ ܬܚܘܒܐ ܕܡܬܐ ܕܐܫܘܪ ܓܪܘܣܝ ܗܘܘ ܠܗܘܢ. ܘܟܠ ܕܘܢܝܐ ܒܐܡܪܐ، ܟܠ ܕܘܢܝܐ ܡܚܝܕܝ ܗܘܘ ܠܗ ܕܗܘܝܐ ܗܘܐ ܬܚܘܬ ܪܙܝܐ ܕܐܠܗܐ. ܬܠܬܐ. The king was at once the appointed agent of God, Ashur, the commander-in-chief of the army, and the determinant of domestic and foreign policy. ܗܪ ܡܐ president ܐܡܪܝܟܐ. ܒܐܡܪܐ ܡܠܟܐ ܐܬܘܪܝܐ ܝܗܘܐ ܗܘ ܐܝܙܓܕܐ ܪܫܝܡܐ ܒܐܠܗܐ، ܐܠܗܐ ܐܫܘܪ. ܝܥܢܝ ܐܠܗܐ ܟܐ ܪܫܡ ܗܘܐ ܠܗ ܡܠܟܐ ܐܬܘܪܝܐ. ܐܝܐ ܡܕܟܘܪܐ ܝܠܗ ܒܕܐܢܝ ܟܢܘܫܝܐ ܣܘܢܗܕܝܩܝ̈ܐ ܕܡܕܢܚܐ ܕܐܬܘܪ̈ܝܐ. ܒܩܪܝܬܘܢ ܡܢ ܕܐܢܝ ܥܠܢ̈ܐ ܥܕܬܢܝ̈ܐ. ܚܕܟܡܐ ܐܬܘܪ̈ܝܐ ܒܩܪܝ ܡܢ ܦܠܢ، ܚܠܦܘܟ ܩܡܘ ܥܕܠܬ ܗܘܝܐ ܦܛܪܝܪܟܐ، ܩܡܘ ܥܕܠܬ ܡܚܫܘܚܐ ܓܢܘܟ؟ ܓܘܘܒܐ ܡܘܕܝ ܝܠܗ ܐܡܝܢܐܝܬ ܩܐ ܕܝܢ ܐܡܝܪܐ؟ ܐܢܐ ܪܒܐ ܓܫܡܢ. ܝܡܪܝ ܐܚܢܢ ܐܝܡܢ ܓܡܥܚ ܓܘ ܟܢܘܫܝܐ ܣܘܢܗܕܝܩܝܐ ܕܥܕܬܐ ܕܡܕܢܚܐ ܕܐܬܘܪ̈ܝܐ، ܥܕܬܢ ܝܡܝܬܐ، ܐܚܢܢ ܪܘܚܐ ܕܩܘܕܫܐ ܟܐ ܡܗܕܝܐ ܠܢ ܡܢܝ ܦܐܫ ܦܪܝܫܐ ܦܛܪܝܪܟܐ. ܫܡܥܝܬܘܢ ܝܠܗ ܠܐ؟ ܗܠܒܬ ܓܘ ܕܗܝ ܓܡܥܬܐ ܕܐܢܝ ܥܠܢ̈ܐ ܥܕܬܢܝ̈ܐ ܐܝܬܢ ܚܕܟܡܐ ܡܢܝܗܝ ܡܚܫܚܝ ܠܗ ܓܢܗ. ܐܝܢܐ ܦܪܫܬܐ ܕܗܘ ܦܛܪܝܪܟܐ ܟܐ ܦܝܫܐ ܡܗܘܕܝܬܐ ܒܪܘܚܐ ܕܩܘܕܫܐ. ܟܡܐ ܓܗ̈ܐ ܐܗܐ ܗܡܙܡܬܐ، ܐܗܐ ܦܬܓܡܐ ܫܡܥܝܬܘܢ ܡܢ ܥܠܢ̈ܐ ܥܕܬܢܝ̈ܐ؟ ܐܢܐ ܪܒܐ ܓܫܡܢ. ܩܕ ܨܘ ܓܘ ܕܐܗܐ ܟܢܘܫܝܐ ܣܘܢܗܕܝܩܝܐ ܕܩܛܪܐ ܓܘ ܐܪܒܝܠ، ܦܪܫ ܠܗܘܢ ܥܠ ܡܥܠܝܐ ܡܪܝ ܐܘܐ ܬܠܝܬܝܐ ܦܛܪܝܪܟܐ. ܒܡܘܕܝ ܐܘܪܚܐ ܦܪܝܫܐ ܝܢܐ؟ ܗܠܒܬ ܬܡܐ لابد ܗܘܝܐ ܝܢܐ ܚܕ ܬܪܝ ܬܠܬܐ ܓܗ̈ܐ ܡܚܫܚܐ ܝܢܐ ܓܢܗ، ܒܠܟܐ ܕܠܐ ܗܘܝ ܐܘܦ ܚܕ، ܠܐ ܝܘܚ ܫܡܝܥܐ ܩܕ ܚܕ ܦܪܨܘܦܐ ܐܚܪܢܐ ܝܢ ܚܕ ܥܠܢܐ ܐܚܪܢܐ ܡܘܚܫܚܐ ܓܢܗ. ܐܝܢܐ ܗܪ ܡܘܪ ܦܝܫܐ ܝܠܗ ܡܘܚܫܚܐ. ܗܘ ܕܦܪܫܝ ܠܗ، ܐܝܐ ܝܠܗ ܬܚܡܢܬܐ ܕܥܠܢ̈ܐ ܥܕܬܢܝ̈ܐ ܗܘܝܬܐ ܓܘܗ ܕܘܪ ܝܪܝܟܐ، ܗܪ ܡܐܟ ܬܚܡܢܬܐ ܕܡܠܟܐ ܕܐܬܘܪ̈ܝܐ ܝܠܗ. ܩܕ ܗܘ ܦܛܪܝܪܟܐ ܕܥܕܬܐ ܕܡܕܢܚܐ ܕܐܬܘܪ̈ܝܐ ܟܐ ܦܐܫ ܦܪܝܫܐ ܒܪܙܝܐ ܕܐܠܗܐ، ܒܪܘܚܐ ܕܩܘܕܫܐ. The king was at once the appointed agent of God, Ashur, the commander-in-chief and the army, the commander-in-chief and the determinant of domestic and foreign policy. ܝܢ ܡܠܟܐ ܐܬܘܪܝܐ ܩܡ ܕܟܠܗ ܒܪܘܢܐ ܕܐܠܗܐ، ܐܝܙܓܕܐ ܕܐܠܗܐ، the commander-in-chief، ܝܢ ܗܘ ܓܘܪܐ ܕܩܘܫܘܢ ܕܐܫܘܪܝܐ، commander-in-chief، president ܐܡܪܝܟܐ ܐܡܝܢܐܝܬ، ܘܝܗܘܐ the determinant، ܗܘ ܟܐ ܡܚܫܚ ܗܘܐ، ܗܘ ܟܐ ܡܝܬܐ ܫܘܚܠܦ̈ܐ ܓܘ domestic and foreign policies. ܝܢ ܓܘ ܫܘܠܢ̈ܐ ܘܚܘܪܙܐ ܕܥܒܕ ܗܘܐ ܠܗ ܓܘ ܐܬܪܐ ܓܘܢܐܝܬ، ܝܢ ܝܗܒܠܬܗ ܫܩܠܬܗ ܡܢ ܐܬܪ̈ܘܬܐ ܐܚܪ̈ܢܐ ܒܪܝܐܝܬ. ܘܫܡܢ̈ܐ ܕܐܪܒܥܐ ܚܡܫܐ ܡܠܟ̈ܐ ܡܕܘܥܐ ܝܢܐ ܕܐܢܝ ܗܘܝܐ ܝܢܐ ܐܢ ܡܠܟ̈ܐ ܒܘܫ ܪ̈ܫܝܐ ܕܝܢܐ ܥܒܝܕܐ ܫܘܠܢ̈ܐ ܪܒܐ ܓܘܪ̈ܐ ܩܐ ܡܬܐ ܕܐܫܘܪ. ܚܕ ܡܢܝܗܝ ܝܗܘܐ ܐܫܘܪ ܢܨܪ ܦܠ ܬܪܝܢܐ، ܗܘ ܕܫܟܠܗ ܡܘܚܙܐ ܠܢ ܩܐ ܕܝܘܟܘܢ. ܗܘ ܕܬܪܝ ܝܗܘܐ ܬܓܠܬ ܦܝܠܣܪ ܬܠܝܬܝܐ، ܐܘܐ ܐܨܠܢ ܓܝܣܐ ܕܐܬܘܪ̈ܝܐ ܫܘܚܠܦ ܠܗ، ܪܫܐ ܚܕܬܐ ܥܒܝܕ ܠܗ. ܣܒܒ ܗܠ ܥܕܢܐ ܕܬܓܠܬ ܦܝܠܣܪ ܬܠܝܬܝܐ، ܗܘ ܡܠܟܐ ܕܬܪܝ ܡܢ ܩܕܡ ܣܪܓܘܢ ܬܪܝܢܐ، ܡܢ ܒܬܪܗ ܐܬܐ ܠܗ ܫܠܡܢܣܪ ܚܡܝܫܝܐ، ܒܬܪ ܕܐ ܣܪܓܘܢ ܬܪܝܢܐ. ܬܓܠܬ ܦܝܠܣܪ ܬܠܝܬܝܐ ܟܠܢܐܝܬ تكتيكات، ܝܥܢܝ ܐܘܪܚܐ ܕܦܠܫܐ ܕܓܝܣܐ ܕܐܬܘܪ̈ܝܐ ܫܘܚܠܦ ܠܗ. ܗܠ ܬܓܠܬ ܦܝܠܣܪ ܬܠܝܬܝܐ، ܓܝܣܐ ܕܐܬܘܪ̈ܝܐ ܐܚܟܝ ܝܗܘܐ ܚܕ ܓܝܣܐ ܐܩܡܝܬܐ، seasonal army. ܦܠܫܐ military campaign ܕܝܗ ܝܗܘܐ ܒܝܪܚܐ ܕܬܡܘܙ، ܛܒܚ، ܐܝܠܘܠ، ܘܚܕ ܬܪܝ ܫܒܘܥ̈ܐ ܓܘ ܝܪܚܐ ܕܬܫܪܝܢ ܩܕܡܝܐ، October. ܐܝ ܗܘܐ ܥܕܢܐ ܕܦܠܫܐ. ܡܐ ܕܐܢܐ طالبان، ܐܢܐ طالبان ܐܢ ܦܠܫܐ ܒܘܫ ܓܘܪܐ، ܦܠܫܝ ܠܗ ܡܢ spring season ܫܪܐ. ܣܒܒ ܐܢ ܐܩܡܐ ܐܚܪܢܐ ܝܠܗ ܬܠܓܐ ܘܓܘ ܕܐܢܐ ܛܘܪ̈ܢܐ ܘܠܐ ܝܪܝ ܓܘܓܝ ܡܚܘ ܬܡܐ. ܓܝܣܐ ܕܐܬܘܪ̈ܝܐ ܕܐܝܐ ܝܗܘܐ seasonal army ܗܘܐ. ܦܠܫܐ ܐܢ ܒܘܫ ܓܫܘܩ ܠܢ military campaign ܕܝܗ ܩܪܝܡܘܢ ܠܗܘܢ. ܝܗܘܐ ܒܝܪܚܐ ܕܬܡܘܙ، ܗܠܒܬ ܒܝܪܚܐ ܕܚܙܝܪܢ، June، ܟܐ ܩܪܝ ܗܘܘ ܠܗ ܓܝܣܐ ܕܐܬܘܪ̈ܝܐ، ܐܢ draftees ܕܝܗ، ܐܢ ܓܘܢܩ̈ܐ ܕܐܬܘܪ̈ܝܐ ܡܢ ܓܒܢ̈ܐ، ܡܢ province ܦܪ̈ܝܫܐ ܐܬܝ ܗܘܘ، ܕܝܠܢܐܝܬ ܓܘ ܡܕܝܢܬܐ ܕܢܡܪܘܕ ܝܗܘܐ military capital ܕܓܝܣܐ ܕܐܫܘܪ̈ܝܐ، ܬܡܐ تدريبات ܝܗܒܝ ܗܘܘ ܠܗܘܢ. ܟܐ ܓܡܥܝ ܗܘܘ ܠܗܘܢ ܡܢ ܟܠ ܓܒܢ̈ܐ ܒܝܪܚܐ ܕܚܙܝܪܢ. ܒܝܪܚܐ ܕܬܡܘܙ، ܒܦܠܓܐ ܕܝܪܚܐ ܕܬܡܘܙ، ܐܗܐ ܓܝܣܐ ܬܘܒܠܦܬܐ ܘܬܘܠܡܕܬܐ ܝܗܘܐ ܗܙܪ ܩܕ ܫܪܐ ܠܗ ܫܘܠܐ. ܐܢ ܝܪ̈ܚܐ ܐܚܪ̈ܢܐ ܟܐ ܡܪܝ ܗܘܘ ܠܗ ܒܙܪܘܥܬܐ ܘܒܫܘܠܢ̈ܐ ܐܚܪ̈ܢܐ ܓܢܗ. ܬܓܠܬ ܦܝܠܣ ܬܠܝܬܝܐ ܐܘ ܝܗܘܐ ܗܘ ܕܒܪܐ ܠܗ ܚܕ standing army، ܩܕ ܟܠ ܝܪܚܐ ܕܫܢܬܐ ܗܙܪ ܝܠܗ standing army ܥܒܪܐ ܓܘ ܦܠܫܐ، ܩܪܬܐ، ܚܡܐ، ܒܘܪܢܐ، ܪܘܕܢܐ. ܝܗܘܐ ܐܘ ܬܓܠܬ ܦܝܠܣ ܬܠܝܬܝܐ. ܡܢ ܒܬܪ ܡܢ ܒܐܬܝܐ ܠܗ ܣܪܓܘܢ ܬܪܝܢܐ، ܒܬܪ ܗܕܐ ܒܪܘܢܐ ܕܣܪܓܘܢ ܬܪܝܢܐ ܣܢܚܝܪܘ، ܡܢ ܒܬܪ ܗܕܐ ܢܘܓܐ ܕܣܪܓܘܢ ܬܪܝܢܐ ܐܫܘܪ ܚܕܘܢ، ܘܐܚܪܝܐ ܐܫܘܪ ܒܢܝܦܠ. ܐܝܐ ܩܪܝ ܠܗ ܒܝܬܐ ܣܪܓܘܢܝܐ ܬܪܝܢܐ. ܣܪܓܘܢ، ܣܢܚܝܪܘ، ܐܫܘܪ ܚܕܘܢ، ܐܫܘܪ ܒܢܝܦܠ. ܣܢܚܝܪܘ ܝܗܘܐ ܒܪܘܢܐ ܕܣܪܓܘܢ، ܐܫܘܪ ܚܕܘܢ ܝܗܘܐ ܢܘܓܗ، ܐܫܘܪ ܒܢܝܦܠ ܝܗܘܐ ܢܘܪܟܝܟܗ. ܩܐ ܕܐܗܐ ܩܪܝ ܒܝܬܐ ܣܪܓܘܢܝܐ ܬܪܝܢܐ. ܗܘ ܣܪܓܘܢ ܩܕܡܝܐ ܘܒܪܘܢܗ ܢܪܡܣܝܢ ܘܐܢܗܕܘܢܐ ܘܐܢܝ ܩܪܝ ܗܘܘ ܠܗ ܒܝܬܐ ܣܪܓܘܢܝܐ ܩܕܡܝܐ. So ܐܢܝ ܝܗܘܘ ܐܢ ܡܠܟ̈ܐ ܕܝܢܐ ܡܕܟܘܪܐ ܐܢܝ ܒܘܫ ܓܘ ܕܐܢܝ ܫܢ̈ܐ ܐܚܪ̈ܝܐ ܕܡܠܟܘܬܐ ܕܐܬܘܪ̈ܝܐ، ܐܢܝ ܒܘܫ ܫܘܠܢ̈ܐ ܓܘܪ̈ܐ ܥܒܕ ܠܗܘܢ ܐܝܟ ܪܙܝܐ ܕܐܠܗܐ. ܘܐܗܐ standing army ܕܬܓܠܬ ܦܝܠܣܪ ܒܪܝܐ ܠܗ، ܒܠܫܢܐ ܐܬܘܪܝܐ ܩܪܝ ܗܘܘ ܠܗ ܟܣܪ ܫܪܘܬܝ. ܐܬܘܪܝܐ. ܟܣܪ ܫܪܘܬܝ ܩܪܝ ܗܘܘ ܠܗ. ܘܓܘ ܕܐܗܐ ܟܣܪ ܫܪܘܬܝ، ܐܝ standing army، ܐܬܘܪ̈ܝܐ ܡܦܠܚܝ ܗܘܘ ܡܠܬ̈ܐ ܐܚܪ̈ܢܐ. ܐܢܝ ܐܡܘܬ̈ܐ، ܐܢܝ ܐܪ̈ܥܬܐ ܫܩܠܝ ܗܘܘ ܠܗܘܢ، recruit ܥܒܕܝ ܗܘܘ ܡܢܝܗܝ، ܩܕ ܡܬܝ ܗܘܘ ܠܗܘܢ ܓܘ certain battles ܡܦܠܚܝ ܗܘܘ ܠܗܘܢ. ܩܐ ܛܘܦܣܐ ܚܕ ܙܒܢܐ ܐܬܐ ܠܗ 50 chariots، ܐܢܝ ܥܓܠܬ̈ܐ، ܟܐ ܦܝܫܝ ܗܘܘ ܡܘܪܚܛܐ ܒܝܗܘܕܝ̈ܐ، ܕܕܒܝܩܐ ܝܚܣܪ ܠܕܐܢܝ ܓܒܢ̈ܐ ܕܠܓܫ، ܝܢ ܓܘ ܐܪ̈ܥܬܐ ܕܝܗܘܕܝ̈ܐ ܕܝܗܘܘ ܡܘܬܝܐ ܬܡܐ، ܡܘܪܐ ܗܘܘ ܓܘ ܓܝܣܐ ܕܐܬܘܪ. ܐܢܝ ܝܗܘܘ ܛܪܝܢܐ ܕܥܪܒܢܐ، ܐܢܝ ܝܗܘܕܝ̈ܐ. ܝܚܣܝܪ ܝܗܘܘ ܛܪܝܢܐ ܕܥܪܒܢܐ، ܐܢܝ ܥܓܠܝܬ̈ܐ، ܐܝܢܐ ܡܘܠܦܐ ܗܘܘ ܬܩܢܝܘܬܐ ܕܓܝܣܐ ܕܐܫܘܪܝܐ. ܐܝܢܐ ܡܘܦܠܚܐ ܠܗܘܢ ܐܝܟ ܛܪܝܢܐ ܕܐܢܝ ܥܓܠܝܬ̈ܐ ܕܝܗ. ܕܐܚܪܢܐ ܒܚܙܝܬܘܢ ܓܘ ܟܬܝܒ̈ܬܐ ܐܬܘܪ̈ܝܐ، ܡܘܦܠܚܐ ܝܢܐ ܐܢܝ ܢܘܟܪ̈ܝܐ ܡܢ ܕܐܗܐ ܡܕܝܢܬܐ ܕܚܡܬ، ܚܡܐ ܓܘ ܣܘܪܝܐ، ܡܢ ܓܪܓܡܫ، ܐܗܐ ܡܕܝܢܬܐ ܕܓܪܓܡܫ ܕܝܠܗ ܒܚܫܒܢ ܓܘ ܐܪ̈ܥܬܐ ܕܬܘܪܟܝܐ، ܚܕܟܐ ܠܓܪܒܝܐ ܝܠܗ. ܐܢܝ ܡܘܦܠܚܐ ܝܢܐ ܚܕܟܡܐ ܦܪ̈ܨܘܦܐ ܡܢ ܬܪܝ ܥܫܝܪܬܐ ܕܢܘܟܪ̈ܝܐ ܕܝܗܘܘ ܦܝܫܐ ܝܕܝܥܐ ܒܚܠܬܢܘܬܐ ܕܦܠܫܐ ܕܝܗ. ܚܕ ܥܫܝܪܬܐ ܫܡܗ ܝܗܘܐ ܐܘܬܘܐ، ܐܘܬܘܐ، ܐܚܪܬܐ ܝܗܘܐ ܓܘܪܐ ܫܡܢ̈ܐ. ܐܢܝ ܡܘܬܝܐ ܝܢܐ ܡܢ ܓܘ ܕܐܢܝ ܐܪ̈ܥܬܐ ܕܬܘܪܟܝܐ ܘܓܪܒܝܐ ܕܣܘܪܝܐ، ܐܢܝ ܐܘܬܘܐ ܘܓܘܪܐ. ܡܐܟ ܐܢܓܠܣܢܝ̈ܐ ܟܐ ܡܦܠܚܝ ܗܘܘ ܐܢܝ ܓܝܣܐ ܕܓܘܪܟܐ، ܡܢ ܢܝܦܠ ܝܡܐ ܝܗܘܐ ܠܗܘܢ، ܡܢ ܢܝܦܠ، ܠܐ، ܒܚܫܒܢ ܡܢ ܢܝܦܠ ܡܘܬܝܐ ܝܢܐ. ܐܢܝ ܓܘܪܟܐ ܐܢܓܠܣܢܝ̈ܐ ܡܘܬܝܐ ܠܗܘܢ ܚܕ ܓܗܐ ܠܗܒܢܝܐ، ܚܕ ܟܬܬ̈ܐ ܡܢܗ ܦܝܫ ܠܗܘܢ ܓܘ ܗܒܢܝܐ، ܡܢ ܕܐܢܝ ܠܘܝ̈ܐ ܕܐܬܘܪ̈ܝܐ. ܓܘܪܟܐ ܟܐ ܡܦܠܚܝ ܗܘܘ ܠܗܘܢ ܓܘ ܕܐܗܐ ܓܙܪܬܐ ܕܩܘܦܪܘܣ ܕܝܗܘܐ ܒܪܝܛܝܫܢܝ̈ܐ ܥܒܝܕܐ ܗܘܘ ܚܕ colony ܕܝܗ. ܓܘܪܟܐ ܡܘܦܠܚܐ ܠܗܘܢ ܐܢܝ ܐܢܓܠܣܢܝ̈ܐ ܕܪܩܘܒܠ ܕܐܗܐ، ܡܘܕܝ ܝܗܘܐ ܓܙܪܬܐ ܓܘ Atlantic Ocean، ܐܢܝ ܐܪܓܢܬܝܢܐ ܥܒܪܘܢ ܓܘ ܕܗܝ ܓܙܪܬܐ ܫܩܝܠܐ ܠܗܘܢ ܡܢ ܐܢܓܠܣܢܝ̈ܐ، ܡܠܘܢܝ ܝܗܘܐ ܫܡܗ، ܚܕ ܫܡܐ ܝܗܘܐ، ܠܐ ܡܢ ܩܕܡ ܚܕܟܡܐ 15 ܫܢ̈ܐ، ܐܪܓܢܬܝܢܐ ܥܒܕ ܠܗ ܥܕܐ ܠܕܐܗܐ ܓܙܪܬܐ ܓܘ ܐܘܩܝܢܘܣ ܕAtlantic، ܫܩܝܠܐ ܠܗܘܢ ܡܢ ܐܢܓܠܣܢܝ̈ܐ. ܐܢܓܠܣܢܝ̈ܐ ܠܝܬ ܗܘܐ ܠܗܘܢ ܬܡܐ، ܐܝܬ ܗܘܐ ܠܗܘܢ ܚܕ garrison ܪܒܐ ܙܥܘܪܬܐ. ܐܢܓܠܣܢܝ̈ܐ ܫܘܕܪܗܘܢ ܐܝ aircraft carrier ܕܝܗ، ܐܢܝ ܓܘܪܟܐ ܡܘܬܝܐ ܠܗܘܢ ܡܢ ܢܝܦܠ، ܫܘܕܪܐ ܠܗܘܢ ܛܠܒܐ ܕܐܪܓܢܬܝܢܐ. ܐܪܓܢܬܝܢܐ ܠܐ ܝܕܥ ܠܗܘܢ ܕܓܪܩܝ ܗܘܘ ܡܢ ܬܡܐ. ܡܢ ܩܕܡ ܐܢܓܠܣܢܝ̈ܐ، ܚܝܠܐ ܕܐܢܓܠܣܢܝ̈ܐ ܡܛܝ ܗܘܐ ܩܐ ܕܝܗ. So ܐܗܐ ܓܘܪܐ، ܐܬܘܐ، ܡܢ ܡܕܝܢܬܐ ܕܚܡܐ، ܚܡܬ ܘܓܪܓܡܫ، ܝܢ ܐܢܝ ܝܗܘܕܝ̈ܐ، ܟܐ ܡܦܠܚܝ ܗܘܘ ܠܗܘܢ ܐܝܟ levies. ܚܒܪܐ ܕlevies ܡܥܢܝܘܗ ܝܠܗ ܚܕ ܓܝܣܐ ܕܢܘܟܪ̈ܝܐ، ܝܗܘܝ levies، ܝܗܘܝ ܐܝܟ ܕܐܡܪܬ allies ܕܗܝ ܓܝܣܐ ܕܗܘ ܐܬܪܐ. ܡܐܟ levies ܕܐܬܘܪ̈ܝܐ ܐܢܓܠܣܢܝ̈ܐ ܡܘܦܠܚܐ ܠܗܘܢ ܓܘ ܗܒܢܝܐ، ܚܫ ܠܗܘܢ ܫܘܕܪܐ ܠܗܘܢ ܐܢܝ ܢܟܬܪܩܝܥܐ ܕܐܬܘܪ̈ܝܐ، ܐܢܝ parachutes ܕܐܬܘܪ̈ܝܐ ܡܘܦܠܚܐ ܠܗܘܢ، ܕܪܝܐ ܠܗܘܢ ܓܘ ܪܘܡܢܝܐ، ܕܪܝܐ ܠܗܘܢ ܥܠ ܚܝܠܘܬ̈ܐ ܓܪܡܢܝ̈ܐ ܥܕܢܐ ܕܦܠܫܐ ܬܒܝܠܝܐ ܬܪܝܢܐ. ܘܚܙܝܡܘܢ ܬܡܐ ܡܘܕܝ ܓܠܝܒܘܬܐ ܐܢܝ ܐܫܘܪ̈ܝܐ ܥܒܝܕܐ ܝܢܐ ܬܡܐ. ܚܕ ܡܢܗ ܐܝܬ ܗܘܐ ܠܢ ܠܐܟܐ ܚܝܢ ܡܘܕܣܬܘ ܗܘܐ. ܡܝܩܪܐ ܠܙܪ ܝܗܘܐ ܫܡܗ، ܠܐ ܝܠܗ؟ ܚܕ ܒܒܐ ܥܒܝܪܐ ܒܫܢ̈ܐ ܕܪܒܐ ܓܗ̈ܐ ܬܦܝܩܐ ܒܝܗ، ܒܚܫܒܢ ܡܘܝܐ ܚܘܬ ܠtelevision ܕܝܢ. ܐܘܐ ܝܗܘܐ ܚܕ ܡܢ ܕܐܢܝ ܢܟܬܪܩܝܥܐ، parachutes ܓܘ ܗܒܢܝܐ، ܕܐܢܓܠܣܢܝ̈ܐ ܢܘܒܠܐ ܠܗܘܢ ܠܝܘܪܘܦ ܥܕܢܐ ܕܦܠܫܐ ܬܒܝܠܝܐ ܬܪܝܢܐ، ܕܪܝܐ ܠܗܘܢ ܥܠ ܓܪܡܢܝ̈ܐ ܬܡܐ ܘܥܠ ܕܐܢܝ ܚܝܠܘܬ̈ܐ ܓܪܡܢܝ̈ܐ ܓܘ ܐܠܒܢܝܐ ܘܐܬܪ̈ܘܬܐ ܐܚܪ̈ܢܐ ܬܡܐ. ܐܢܐ ܚܒܪܐ ܕlevies ܩܐ ܕܐܢܝ ܗܕܟܐ ܦܪ̈ܨܘܦܐ ܡܦܠܚܝ ܠܗ. ܓܘ ܕܐܗܐ standing army، ܐܘܦ ܐܝ ܐܡܪܢܗ. ܐܝܬ ܗܘܐ ܠܗܘܢ ܐܬܘܪ̈ܝܐ ܐܚܟܝ ܡܦܠܚܝ ܗܘܘ ܠܗܘܢ ܐܢܐ cavalry، ܐܢܐ ܝܬܒܢ̈ܐ ܕܣܘܣܘ̈ܬܐ، ܘܐܢܐ ܟܠܣܟ̈ܐ ܓܘܪ̈ܐ ܕܦܝܫܝ ܗܘܘ ܡܘܪܚܛܐ ܒܬܠܬܐ ܣܘܣܘ̈ܬܐ، ܐܚܟܝ ܐܬܘܪ̈ܝܐ ܡܬܝ ܗܘܘ ܓܘܗ. ܢܘܟܪ̈ܝܐ ܠܐ ܡܬܝ ܗܘܘ ܓܘܗ. ܝܢ ܓܘ ܚܝܠܐ ܕܝܬܒܢ̈ܐ ܕܣܘܣܘ̈ܬܐ، ܝܗܘܐ ܐܚܟܝ ܐܫܘܪ̈ܝܐ، ܡܢ ܛܘܗܡܐ ܐܫܘܪܝܐ، ܘܐܢܐ ܥܓܠܝܬ̈ܐ ܓܘܪ̈ܐ، ܬܠܬܐ ܣܘܣܬ̈ܐ ܛܪܝ ܗܘܘ ܠܗܘܢ ܝܗܘܐ ܐܫܘܪ̈ܝܐ. ܓܘ ܕܐܗܐ ܟܣܪ ܫܪܘܬܝ. ܫܡܐ ܒܣܝܡܐ. ܗܪ ܒܕܐܗܐ ܪܬܡܐ ܐܬܘܪ̈ܝܐ ܩܕܡܝܐ ܩܪܝ ܗܘܘ ܠܗ ܐܗܐ ܓܝܣܐ. ܡܢ ܓܒܐ ܕܐܡܪܝ ܗܘܘ standing army، ܝܐܡܪܝ ܗܘܘ ܐܚܢܢ، ܐܝܟܐ ܒܬ ܐܬܐ ܕܡܐ؟ ܓܘ ܟܣܪ ܫܪܘܬܝ. ܓܘ ܕܐܗܐ standing army ܐܝܬ ܗܘܐ ܠܗܘܢ ܚܕ ܚܝܠܐ ܐܚܪܢܐ. ܗܘ ܚܝܠܐ ܐܚܪܢܐ ܝܗܘܐ ܐܢܐ bodyguards، Secret Service ܕܡܠܟ̈ܐ ܐܬܘܪ̈ܝܐ. ܝܗܘܐ ܒܐܠܦܝ̈ܐ ܡܢܗ. ܩܐ ܕܐܢܝ ܩܪܝ ܗܘܘ ܩܘܪܒܬܝ ܫܫܦܝ. ܩܘܪܒܬܝ ܫܫܦܝ. ܝܥܢܝ ܫܦܫܦܝ ܗܘܘ ܩܘܪܒܐ ܕܡܠܟܐ ܐܬܘܪܝܐ. ܠܐ ܝܠܗ ܐܝܐ ܬܪܓܡܬܗ؟ ܐܝܐ ܝܠܗ ܬܪܓܡܬܗ. ܒܕܐܗܐ ܬܪܓܡܝܬܘܢ ܠܗ، ܡܥܒܪܝܬܘܢ ܠܗ ܚܒܪܐ. ܩܘܪܒܬܝ، ܝܥܢܝ ܩܘܪܒܐ ܕܝܝ، ܩܘܪܒܬܝ. ܫܫܦܝ، ܝܥܢܝ ܕܫܦܫܘܦܐ ܝܢܐ ܡܪܙܒܢ ܕܝܝ. ܐܝܓܗ ܐܡܪܐ ܝܬܘܢ ܐܚܢܢ ܠܐ ܝܘܚ ܣܢܣܠܐ ܡܢ ܕܐܢܝ ܐܬܘܪ̈ܝܐ ܩܕܡܝܐ. ܗܪ ܡܢ ܕܐܗܐ ܚܒܪܐ ܗܘܝܬܘܢ ܚܬܝܬܐ ܚܕ ܬܪܓܡ. ܩܕ ܐܚܢܢ ܐܫܘܪ̈ܝܐ ܩܕܡܝܐ ܝܘܚ ܣܢܣܠܐ ܡܢ ܐܒܗ̈ܬܢ ܩܕܡܝܐ. ܗܪ ܒܕܐܗܐ ܚܒܪܐ. ܩܘܪܒܬܝ ܫܫܦܝ. ܩܐ Secret Service ܕܐܬܘܪ̈ܝܐ، ܢܛܪܝ ܗܘܘ ܠܡܠܟܐ ܐܬܘܪܝܐ ܫܡܗ ܝܗܘܐ ܩܘܪܒܬܝ ܫܫܦܝ. ܚܕ ܚܕ ܓܗܐ ܐܢܐ ܩܘܪܒܬܝ، ܐܢܝ ܝܗܘܐ ܚܕ ܦܐܘܐ ܕܐܗܐ ܟܣܪ ܫܪܘܬܝ. ܚܕ ܦܐܘܐ ܕܝܗ ܝܗܘܐ، ܚܕ branch. ܩܐ ܨܘ ܐܢܐ ܟܣܪ ܫܪܘܬܝ standing army ܥܒܪܐ ܓܘ ܦܠܫܐ، ܐܢ ܒܥܝܐ ܗܘܐ ܗܝܪܬܐ، ܝܬܝܐ ܡܢ ܕܐܢܝ ܡܘܩܪܝܐ ܠܢ. ܩܘܪܒܬܝ ܫܫܦܝ. ܝܕܥܝ ܩܡܘ؟ ܣܒܒ ܐܢܐ ܩܘܪܒܐ، ܓܘ ܥܕܢܐ ܕܦܠܫܐ ܩܘܪܒܐ ܝܗܘܐ ܐܠܗ. ܣܒܒ ܡܠܟܐ ܐܬܘܪܝܐ ܐܡܝܢܐܝܬ ܝܗܘܐ ܓܘ ܣܕܪܐ ܕܦܠܫܐ. ܡܠܟܐ ܐܬܘܪܝܐ ܠܐ ܝܬܒܐ ܓܘ ܕܗܝ ܩܨܪ ܕܝܗ، ܒܟܬܗ ܡܪܙܒܢܗ ܘܝܠܗ ܙܥܘܪ̈ܐ ܡܢܗ، ܒܐܟܠܐ ܩܢܛܘܦܐ ܕܥܢܒܐ، ܒܕܪܝܐ ܙܢܓܪܝܬܐ ܕܥܢܒܐ ܓܘ ܦܘܡܗ. ܡܐܟ ܕܐܢܝ ܪ̈ܘܡܢܝܐ ܥܒܕܝ ܗܘܘ ܕܘܟܐ. ܠܐ، ܐܝܡܢ ܗܘܐ ܚܕ ܦܠܫܐ، ܡܠܟܐ ܐܬܘܪܝܐ ܝܗܘܐ ܓܘ ܣܕܪܐ ܩܕܡܝܐ ܕܦܠܫܐ. ܐܗܐ flag، ܒܝܕܥܐ ܕܐܬܘܪ̈ܝܐ ܩܕܡܝܐ ܝܗܘܐ. ܐܝܡܢ ܚܙܝܬ ܗܘܐ ܠܗ، ܓܫܩܬ ܗܘܐ ܠܓܝܣܐ ܕܐܫܘܪ̈ܝܐ ܒܐܬܝܐ ܛܠܒܐ ܕܝܘܟ، ܩܡ ܟܠ ܒܚܙܝܬ ܗܘܐ ܠܗ ܐܗܐ standard، ܐܗܐ ܐܬܐ، ܐܗܐ ܒܝܕܥܐ ܕܐܫܘܪ ܐܠܗܐ. ܚܙܝܐ ܠܘܟܘܢ ܓܘ ܕܐܗܐ ܫܟܠܐ. ܩܕ ܐܫܘܪ ܐܠܗܐ ܝܗܘܐ ܩܕܡܐ ܩܡ ܒܪܚܫܐ، ܩܡ ܚܝܠܐ ܕܐܫܘܪ̈ܝܐ. ܥܠ ܦܠܫܐ ܣܕܪܢܝܐ، ܝܥܢܝ ܣܕܪܐ ܒܣܕܪܐ ܥܠ ܐܪܥܐ، ܐܗܐ standard، ܐܗܐ ܒܝܕܥܐ ܕܐܬܘܪ̈ܝܐ، ܪܫܡܐ ܕܐܫܘܪ ܐܠܗܐ ܝܗܘܐ ܥܠܗ ܩܕܡܝܬܐ. ܒܬܪ ܗܕܐ ܒܬ ܐܬܝ ܗܘܐ ܐܢܝ flags، ܐܢܝ ܒܝܕܥ̈ܐ ܐܚܪ̈ܢܐ، ܝܢ ܐܬܐ ܐܚܪ̈ܢܐ، ܕܐܟܝ ܡܢ ܒܪܝܫܐ ܕܓܝܣܐ ܕܐܫܘܪ̈ܝܐ. ܠܐ، ܒܬܪ ܐܗܐ standard، ܒܝܕܥܐ ܕܐܠܗܐ ܐܫܘܪ ܐܬܝ ܗܘܐ ܟܗܢ̈ܐ، ܨܠܘܝܐ ܨܠܘܬܐ. ܟܗܢ̈ܐ ܕܐܠܗܐ. ܒܬܪ ܟܗܢ̈ܐ ܕܐܠܗܐ ܒܚܙܝܬܘܢ ܐܢܝ ܒܝܕܥ̈ܐ ܐܚܪ̈ܢܐ. ܒܬܪ ܕܐܢܝ ܒܝܕܥ̈ܐ ܐܚܪ̈ܢܐ، ܒܬ ܐܬܝ ܗܘܐ ܡܠܟܐ، ܠܕܐܗܐ ܓܒܗ ܚܕ ܬܪܬܢ، ܠܕܐܗܐ ܓܒܗ ܐܚܪܢܐ ܚܕ ܬܪܬܢ ܐܚܪܢܐ. ܬܪܬܢ ܡܥܢܝܐ field marshal. ܐܡܝܢܐܝܬ، ܟܠ ܡܠܟܐ ܕܐܬܘܪ ܗܘܝܐ ܠܗ ܬܪܝ ܬܪܬܢ̈ܐ، ܬܪܝ field marshal. ܚܕ ܠܓܒܐ ܕܝܡܝܢܐ، ܚܕ ܠܓܒܐ ܕܣܡܠܐ. Right hand and left hand. ܒܬܪ ܗܕܐ ܐܬܝ ܗܘܐ ܐܢܝ ܬܓܡ̈ܐ ܦܪ̈ܝܫܐ ܕܓܝܣܐ ܕܐܫܘܪ̈ܝܐ. ܐܢܝ ܝܬܒܢ̈ܐ ܓܘ ܥܓܠܝܬ̈ܐ، ܐܢܝ ܡܬܝ ܗܘܐ ܠܗܘܢ flanks ܕܝܗ. ܐܝ ܓܝܣܐ ܒܘܫ ܚܪܬܐ ܝܗܘܐ ܐܢܝ ܥܓܠܝܬ̈ܐ. ܓܘܢܐܝܬ ܒܬܪ ܡܠܟܐ ܟܐ ܟܠܝ ܗܘܐ ܐܢܝ ܕܪܝܢܐ ܕܪܘܡܓܬܐ، ܕܪܝܢܐ ܕܩܫܝܬ̈ܐ، ܙܘܦܢܟܐ، ܕܪܝܢܐ ܕ، ܐܢܝ ܬܗܪ̈ܐ ܦܪ̈ܝܫܐ ܕܓܝܣܐ. ܘܠܕܦܢܝܗܝ ܝܗܘܐ ܝܬܒܢ̈ܐ ܕܣܘܣܘ̈ܬܐ، ܘܦܪ ܠܝܡܝܢܐ ܘܣܡܠܐ ܝܗܘܐ ܐܢܝ ܥܓܠܝܬ̈ܐ. ܝܥܢܝ ܐܝܡܢ ܚܙܝܬ ܗܘܐ ܠܗ ܓܝܣܐ ܐܬܘܪܝܐ ܓܘ ܦܠܫܐ ܠܐ ܝܗܘܐ ܗܝܪܐ ܟܠ ܚܕ ܩܐ ܓܢܗ ܠܐ ܠܐ. ܕܐܡܪܝ ܡܘ ܡܢܗ ܡܢܗ. ܠܐ، ܦܝܫܬܐ ܡܘܪܝܙܬܐ، ܛܘܡܛܘܟܣܬܐ، ܒܬܩܢܝܘܬܐ ܪܫܝܬܐ. ܐܝܐ ܒܡܢܝ؟ ܐܡܪܐ ܒܪܙܝܐ ܕܐܠܗܐ. ܩܕܡ ܕܝ ܡܘ ܒܬ ܐܡܪܬ؟ So، ܟܣܪ ܫܪܘܬܝ ܝܗܘܐ standing army، ܩܘܪܒܬܝ ܫܫܦܝ ܝܗܘܐ king's personal bodyguards، King's personal bodyguard ܒܚܒܫܐ ܝܗܘܐ ܡܢ cavalry، ܐܝܬ ܗܘܐ ܠܗ ܣܘܣܘ̈ܬܐ، chariots and infantry. ܩܐ Secret Service ܕܐܕܝܐ ܓܘ Washington ܠܐ ܝܢܐ ܟܠܗ ܝܗܘܐ ܒܚܕܪܐ ܡܪܙܒܢ president ܐܡܪܝܟܐ. ܚܕܟܡܐ ܒܚܙܝܬܘܢ ܝܬܝܒܐ ܝܢܐ ܓܘ ܪܕܝܬܐ، ܚܕܟܡܐ ܡܢܝܗܝ ܒܚܙܝܬܘܢ ܝܬܝܒܐ ܓܘ helicopter، ܓܫܩܐ ܓܘ ܫܡܝܐ ܒܚܙܝܬ ܐܝܟܐ ܕpresident ܐܡܪܝܟܐ ܐܙܠ ܒܚܙܝܬ ܠܗܘܢ ܚܕ ܝܢ ܬܪܝ helicopter ܦܪܬܘܠܐ ܠܕܐܢܝ ܓܒܢ̈ܐ، ܐܘܦ ܐܢܐ Secret Service ܝܠܗ ܓܘܗ. ܗܪ ܡܐܟ ܡܠܟܐ ܐܫܘܪܝܐ. Bodyguard ܕܝܗ ܒܚܒܫܐ ܡܢ cavalry، ܐܢܝ ܐܝܬ ܗܘܐ ܠܗ ܣܘܣܘ̈ܬܐ، chariots، ܐܢ ܥܓܠܝܬ̈ܐ، ܘinfantry، ܪ̈ܓܠܝܐ. ܚܕ ܓܗܐ ܐܢܐ ܓܘ ܚܡܬܐ ܕܛܘܫܐ، ܟܣܪ ܫܪܘܬܝ ܡܦܠܚܝ ܗܘܘ ܩܘܪܒܬܝ ܫܫܦܝ، ܡܦܠܚܝ ܗܘܘ ܚܕ ܐܪܡܝ ܐܚܪܬܐ، ܫܡܗ ܩܪܝ ܗܘܘ ܠܗ ܣܒ ܫܪܝ. ܣܒ ܫܪܝ. ܐܢܐ ܠܐ ܝܢܐ ܣܒ sandwich، ܠܐ ܝܢܐ ܐܟܠܬ sandwich ܠܐ ܓܘ ܣܒ sandwich. ܐܢܐ ܝܢܐ ܣܒ ܫܪܝ. ܐܗܐ ܣܒ ܫܪܝ ܝܗܘܐ ܓܝܣܐ ܡܘܝܬܐ ܡܢ ܕܐܢܝ ܡܠܬ̈ܐ ܐܚܪ̈ܢܐ ܕܝܗܘܐ ܠܗܘܢ ܝܚܣܪ، ܝܢ ܓܢܗ ܝܬܝ ܗܘܐ ܥܒܪܝ ܗܘܘ ܓܘ ܕܐܗܐ ܓܝܣܐ ܕܐܫܘܪܝܐ، ܐܢܝ ܩܪܘ ܠܗ ܣܒ ܫܪܝ، ܐܢܝ ܝܗܘܘ levies ܡܢ ܡܠܬ̈ܐ ܦܪ̈ܝܫܐ، ܕܓܝܣܐ ܕܐܬܘܪܝܐ ܡܦܠܚܝ ܗܘܘ ܠܗܘܢ ܡܢ ܥܕܢܐ ܠܥܕܢܐ، ܐܢܐ ܣܒ ܫܪܝܣ. ܒܚܘܬܡܐ ܒܥܝܢ ܐܡܪܢܘܟܘܢ ܫܡܢ̈ܐ ܕܐܢܝ ܪܒ ܚܝܠܐ ܒܘܫ ܓܘܪ̈ܐ ܕܝܢܐ ܩܝܡܐ ܓܘ ܓܝܣܐ ܕܐܫܘܪܝܐ. ܐܢܝ ܒܫܡܐ ܝܢܐ، ܠܐ ܡܠܟ̈ܐ ܕܐܬܘܪܝܐ. ܓܘ ܬܫܥܝܬܐ ܕܐܘܡܬܢ ܐܢܝ ܠܘܚ̈ܐ ܕܝܢܐ ܢܦܝܠܐ ܓܘ ܐܝܕܐ ܗܠ ܐܕܝܐ، ܒܬ ܚܙܚ ܐܡܝܢܐܝܬ ܐܝܟ ܡܘܬܪܝ ܩܐ ܕܝܘܟܘܢ، ܡܠܟܐ ܐܝܡܢ ܐܙܠ ܗܘܐ ܦܠܫܐ ܐܝܬ ܗܘܐ ܠܗ ܚܕ ܬܪܬܢ ܠܓܒܐ ܕܝܡܝܢܐ، ܠܕܐܗܐ ܓܒܐ، ܡܣܘܡ ܒܠ ܕܗܝ ܓܝܣܐ ܕܝܗܘܐ ܠܝܡܝܢܐ ܕܡܠܟܐ، ܐܝܬ ܗܘܐ ܠܗ ܚܕ ܬܪܬܢ ܐܚܪܢܐ، field marshal، ܠܓܒܐ ܕܣܡܠܐ، ܡܣܘܡ ܒܠ ܠܕܗܝ ܓܝܣܐ. ܐܠܐ ܚܕ ܩܪܐ ܠܗ corps، corps ܝܠܗ، ܠܐ ܝܠܗ؟ First corps، second corps. ܓܘ ܐܗܐ system ܐܝܬ ܗܘܐ ܓܘ ܓܝܣܐ ܕܐܬܘܪܝܐ ܕܐ. ܗܘ ܫܡܐ ܩܕܡܝܐ ܕܩܪܬ ܠܝ ܝܗܘܐ ܫܡܗ ܕܝܢ ܐܫܘܪ. ܐܝܟ ܡܘܫܐ ܕܝܢܐ ܕܝܗܘܕܝ̈ܐ، ܐܫܘܪ ܡܐܝܟܐ ܝܠܗ ܫܩܝܠܐ؟ ܠܐ ܒܓܢܗ ܐܨܠܗ ܐܫܘܪܝܐ. ܕܝܢ ܐܫܘܪ ܫܡܗ ܗܘܐ. ܗܘ ܐܚܪܢܐ ܝܗܘܐ ܫܡܗ ܫܡܫܘ ܐܠܘ. ܫܡܫܘ ܐܠܘ. ܐܢܝ ܬܪܘܢܬܝ ܦܠܝܚܐ ܝܢܐ ܓܘ ܓܝܣܐ ܕܫܠܡܢܣܪ ܬܠܝܬܝܐ. ܕܝܢ ܐܫܘܪ ܝܗܘܐ ܬܪܬܢ، ܫܡܫܘ ܐܠܘ ܝܗܘܐ ܕܬܪܝ ܒܥܕܢܐ ܕܫܠܡܢܣܪ ܬܠܝܬܝܐ. ܗܘ ܬܠܬܐ ܫܡܗ ܝܗܘܐ ܣܢ ܐܚܝ ܐܫܘܪ. ܗܘ ܝܕܥܝܬܘܢ ܡܢܝ ܝܗܘܐ؟ ܐܚܘܢ ܡܠܟܐ ܣܢܚܝܪܘ. ܣܢ ܐܚܝ ܐܫܘܪ. ܐܝܡܢ ܡܠܟܐ ܣܢܚܝܪܘ ܚܕ ܓܗܐ ܒܪܚܫܐ ܠܕܐܢܝ ܐܪ̈ܥܬܐ ܕܝܗܘܕܝ̈ܐ، ܗܘ ܕܝܠܗ ܥܒܪܐ ܓܘ ܐܘܪܫܠܡ، ܕܐܢܝ ܡܕܝܢܬ̈ܐ ܐܚܪ̈ܢܐ، ܝܗܘܐ ܐܚܘܢܗ. ܝܗܘܐ ܐܘܐ ܣܢ ܐܚܝ ܐܫܘܪ. ܦܠܝܛܘܢ ܚܠܛܐ ܫܡܗ ܐܡܪܝ. ܣܢ ܐܚܝ ܐܫܪ. ܐܫܪ ܝܠܗ ܐܫܘܪ، ܝܠܗ؟ ܐܝܢܐ ܙܐ ܠܐܟܐ ܡܦܠܘܚܐ ܠܐ ܝܠܗ ܡܦܠܘܚܐ ܫܡܐ ܕܐܫܘܪ. ܡܦܠܘܚܐ ܝܠܗ ܗܘ ܫܡܐ ܩܕܡܝܐ ܕܐܠܗܐ. ܐܫܪ. ܐܫܪ. ܐܝܟ ܐܠܗܐ ܫܡܗ ܩܡܘܫܐ ܝܗܒܠܗ ܐܫܪ. ܐܗܝܐ، ܐܫܪ، ܚܝܐ. ܫܡܐ ܕܐܚܘܢܐ ܕܡܠܟܐ ܣܢܚܝܪܘ ܝܗܘܐ ܫܡܗ ܣܢ ܐܚܝ ܐܫܪ. ܒܢܝ̈ ܐܬܝܚ ܠܚܘܬܡܐ ܕܚܘܪܙܢ. ܐܝܬܘܢ ܪܒܐ ܒܣܝܡ̈ܐ ܩܐ ܓܫܩܬܘܟܘܢ ܘܫܡܥܬܘܟܘܢ ܠܕܐܢܝ breaking news ܥܪܩܝܬܐ ܘܚܘܪܙܐ ܕܐܬܘܪ ܒܘܬ ܐܒܗܬܢ ܩܕܡܝ̈ܐ. ܫܒܩܢܘܟܘܢ ܥܡ ܪܚܡܐ ܕܐܠܗܐ، ܦܘܫܘܢ ܒܫܠܡܐ، ܚܝܐ ܐܘܡܬܢ ܐܫܘܪܝܬܐ.